ܠܐ ܡܣܘ ܓܘ ܪܩܝܥܐ. ܦܝܫܠܗ ܫܘܬܐܣܬܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܓܘ ܡܬܚܐ ܕܬܘܚܠܬܐ ܕܐܘܡܬܢ ܐܫܘܪܝܬܐ. ܐܝ ܕܠܐ ܝܠܗ ܐܚܟܝ ܡܫܪܝܬܐ ܦܪܣ ܚܙܘܝܬܐ، ܐܝܢܐ ܝܠܗ ܫܬܐܣܬܐ ܝܘܕܥܝܬܐ، ܝܗܒܐ ܩܠܐ ܩܐ ܕܐܢܝ ܕܠܝܬ ܠܗܘܢ ܩܠܐ. ܝܠܗ ܢܛܘܪܬܐ، ܟܐ ܙܝܚܐ ܒܐܢܫ̈ܐ ܘܫܘܬܐܣ̈ܐ ܡܩܪܘܢ̈ܐ ܕܦܘܠܚܢܐ ܛܒܐ، ܘܟܐ ܓܠܝܐ ܠܐܢܝ ܕܥܒܕܝܗܝ ܡܡܛܝ ܓܙܡܬܐ ܘܙܝܢܐ ܠܨܒܘܬܢ ܐܫܘܪܝܬܐ. ܐܗܐ ܓܪܐ ܘܡܫܬܐܠܢܘܬܐ ܐܢܢܩܝܐ ܝܠܗ ܒܗܝ ܕܠܝܬܠܢ ܚܕ ܫܘܠܛܢܐ ܐܫܘܪܝܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܟܐ ܗܝܡܢܐ ܕܟܠ ܚܕܐ ܐܘܡܬܐ ܗܘܐ ܠܗ ܡܪܘܬܐ، ܦܪܝܫܐܝܬ ܐܘܡܬܐ ܐܫܘܪܝܬܐ. ܐܫܘܪ̈ܝܐ ܚܫܝܚ̈ܐ ܝܢܐ ܘܣܢܝܩ̈ܐ ܝܢܐ ܠܦܘܠܚܢܐ ܓܘ ܓܓܠ̈ܐ ܓܘܢܝ̈ܐ ܘܦܘܠܝܛܝܩܝ̈ܐ، ܐܝܟ ܚܕܐ ܐܘܡܬܐ ܥܠܡܝܬܐ، ܐܝܟ ܟܠ ܚܕܐ ܐܘܡܬܐ ܐܚܪܬܐ ܚܕܬܐ ܟܫܝܪܬܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܒܬ ܡܩܘܝܐ ܘܣܢܕܐ ܠܦܪܨܘܦܐ ܘܠܫܘܬܐܣ̈ܐ ܒܫܘܬܦܬܐ ܕܦܘܠܚܢܢ ܠܫܬܘܣܐ ܐܬܘܪ ܚܐܪܬܐ ܘܥܠܡܝܬܐ. ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ. ܚܕܐ ܓܗܐ ܐܚܪܬܐ ܒܕܪܐ ܝܘܚ ܥܡܘܟܘܢ ܓܘ ܕܐܗܐ ܪܡܫܐ ܕܚܡܫܒܫܒܐ ܒܥܕܢܐ ܕCalifornia، ܘܐܝܬ ܠܝ ܗܝܒܝ ܟܠܘܟܘܢ ܓܘ ܕܐܗܐ ܒܪܝܬܐ ܕܐܟܝ ܝܘܚ ܒܘܪܒܙܐ، ܒܢܘܢ̈ܐ ܕܚܕ ܝܡܐ ܚܕ ܒܒܐ، ܒܘܪܒܙܐ ܝܘܚ ܓܘ ܟܠܗ ܦܢܝ̈ܬܐ ܕܐܗܐ ܕܘܢܝܐ. ܒܚܝܠܐ ܕܡܪܝܐ ܗܘܚ ܟܠܢ ܓܘ ܚܕ ܐܚܘܠ ܨܦܝܝ. ܝܥܢܝ ܐܕܝܐ ܓܘ ܕܐܢܝ ܥܕܢܬ̈ܐ ܕܒܚܙܝܐ ܝܘܚ ܐܢܝ ܡܪ̈ܥܐ، ܩܕ ܩܐ ܟܠܢ ܐܝܟ ܗܘܝܐ ܝܢܐ surprise، ܚܕ ܒܚܕ ܐܬܐ ܠܗ، ܘܩܐ ܟܠܗ ܕܘܢܝܐ ܡܘܦܪܟ ܠܗ. ܐܝܢܐ ܒܚܝܠܐ ܕܡܪܝܐ ܐܚܢܢ ܐܝܟ ܚܕ ܐܢܐ ܐܘܡܬܐ ܕܐܟܝ ܚܝܠܢ̈ܐ ܦܝܫܐ ܝܘܚ ܗܠ ܐܕܝܐ، ܠܐ ܒܡܪܐ، ܠܐ ܒܒܒܐ، ܠܐ ܒܝܡܐ، ܦܝܫܐ ܝܘܚ ܓܘ ܕܐܗܐ ܦܬܐ ܕܐܪܥܐ. ܐܗܐ ܚܕ virus ܙܥܘܪܐ ܠܐ ܝܘܢ ܒܚܫܒܐ ܩܐ ܕܝܢ ܚܕܟܡܐ ܥܓܙ ܒܕܗܘ ܦܨܠܐ ܕܩܕ ܦܝܫܐ ܝܘܚ ܦܪܝܡܐ، ܦܝܫܐ ܝܘܚ ܒܘܪܒܙܐ، ܒܕܗܘ ܦܨܠܐ ܕܩܕ ܦܠܢ̈ܐ ܕܩܕ ܡܘܬܒܐ ܝܢܐ ܥܠ ܕܝܢ ܡܘܦܠܚܐ ܝܢܐ. ܐܕܝܘܡ، ܕܐܟܝ ܕܓܘ ܫܪܝܬܐ ܕܚܘܪܙܐ ܟܐ ܡܕܥܚ، ܚܘܪܙܐ ܐܕܝܘܡ ܒܣ ܕܡܘܕܝ ܒܥܝܚ ܗܡܙܡܚ. ܐܕܝܘܡ ܒܕܐܗܐ ܪܡܫܐ، ܒܕܐܗܐ ܡܘܓܟܬܢܝ، ܐܣܝܪܬܐ ܩܕ ܝܬܝܒܐ ܝܘܚ ܟܠܢ ܓܘ ܒܬܘ̈ܬܢ، ܒܚܝܠܐ ܕܐܠܗܐ، ܟܠܢ ܕܐܟܝ ܕܐܡܪܐ ܝܘܢ ܓܘ ܚܕ ܣܠܡܬܘܬܐ ܗܘܚ. ܐܕܝܘܡ ܒܥܝܚ ܚܙܚ ܘܡܕܥܚ ܐܗܐ mission statement، ܐܗܐ ܦܘܠܚܢܐ ܕܩܕ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܡܫܬܐܠܢܘܬܐ ܒܫܩܠܐ ܝܠܗ ܥܠ ܩܕܠܗ، ܘܐܗܐ ܡܢܕܝ ܡܕܘܥܐ ܝܠܗ ܡܘܕܝ ܡܥܢܝܐ ܐܝܬ ܠܗܘܢ ܘܩܡܘܕܝ ܝܢܐ ܥܠ ܐܝܬܘܬܐ. ܐܕܝܘܡ ܚܕ ܒܚܕ ܒܬ ܐܙܠܚ ܩܕ ܡܕܥܚ ܐܗܐ ܡܫܬܐܠܢܘܬܐ ܕܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܡܢ ܒܪܝܬܗ ܩܡܘܕܝ ܗܘܝܬܐ ܝܠܗ، ܘܥܕܢܐ ܕܒܪܐ ܠܗ ܡܘ ܒܥܝܐ ܝܠܗ ܬܡܡܐ، ܡܘܕܝ ܫܘܠܐ ܒܥܝܐ ܝܠܗ ܒܠܠܐ ܠܩܕܡܐ. ܗܝܟ ܡܢܕܝ ܠܝܬܠܢ ܛܫܝܐ، ܘܗܝܟ ܡܢܕܝ ܠܝܬܠܢ ܩܕ ܐܚܢܢ ܛܫܚ ܠܗ ܡܢ ܟܘ ܚܕ ܒܪܢܫܐ، ܓܘܢܐܝܬ ܝܢ ܡܢ ܒܕܪ ܡܢ ܕܐܗܐ ܐܘܡܬܢ. ܗܘ ܡܢܕܝ ܕܐܘܡܬܢ ܣܢܝܩܬܐ ܝܠܗ، ܗܘ ܡܢܕܝ ܐܚܢܢ ܒܬ ܥܒܕܚ ܠܗ ܘܒܬ ܬܡܡܚ ܠܗ. ܐܚܟܝ ܡܢ ܩܕܡ ܐܚܪܢܐ ܐܙܠܚ ܥܠ ܕܗܘ ܚܘܪܙܢ ܐܨܠܝܐ ܩܕ ܒܥܝܚ ܗܡܙܡܚ ܒܘܬ ܡܫܬܐܠܢܘܬܐ ܕܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܒܥܝܢ ܐܗܐ ܝܘܡܐ ܩܕ ܚܕ ܝܘܡܐ ܪܒܐ ܝܕܝܥܐ ܝܠܗ، ܕܝܠܢܐܝܬ ܓܘ ܐܘܡܬܐ ܕܝܢ، ܦܪܝܫܬܐ ܡܢ ܡܫܝܚܝܘܬܐ، ܕܝܠܢܐܝܬ ܓܘ ܐܘܡܬܐ ܕܝܢ ܐܗܐ ܝܘܡܐ ܟܠܘ ܣܘܠܩܐ ܩܕ ܦܝܫܐ ܝܠܗ ܝܕܝܥܐ، ܘܐܚܢܢ ܝܘܚ ܐܘܡܬܐ ܩܕ ܐܗܐ ܝܘܡܐ ܙܝܚܚ ܠܗ ܒܚܕ ܦܨܠܐ ܪܒܐ ܦܪܝܫܐ ܗܠ ܐܘܡܘܬ̈ܐ ܐܚܪ̈ܢܐ ܝܢ ܡܫܝܚܝ̈ܐ ܐܚܪ̈ܢܐ. ܐܕܝܘܡ، ܡܢ ܫܘܬܦܘܬܐ ܕܐܬܘܪ، ܕܐܟܝ ܐܝܬܠܢ ܚܕ president ܓܘ ܕܐܗܐ ܫܘܬܦܘܬܐ ܕܐܬܘܪ ܕSan Jose، ܚܕ ܚܫܚܬܐ، ܚܕ ܡܘܓܒ ܬܢܝ ܟܠ ܠܒܗ ܝܠܗ ܡܢ ܐܘܡܬܐ. ܐܢܝ ܚܕ ܚܘܪܙܐ ܪܒܐ ܟܪܝܐ ܗܘܕܪܢܐ ܩܕ ܐܕܝܘܡ ܐܚܢܢ ܡܚܙܝܚ ܠܗ ܩܐ ܕܐܗܐ ܝܘܡܐ ܒܪܝܟܐ ܕܟܠܘ ܣܘܠܩܐ. ܐܙܠܚ ܓܫܩܚ ܘܕܥܪܚ ܥܡܘܟܘܢ. ܣܬܝܒ ܡܪܐ ܠܐ ܝܠܗ ܗܙܪ، okay. ܐܝܡܢ ܗܙܪ ܒܬ ܗܘܝܐ ܠܗ؟ ܚܕ ܣܥܬ ܐܚܪܬܐ. ܐܢܐ ܚܫܒ ܠܝ ܦܪܝܩܐ ܝܬܘܢ. ܐܘ، okay. All right. ܒܚܫܒܢ ܚܕܟܡܐ ܫܘܠܢ̈ܐ ܦܝܫ ܗܘܐ ܒܪܝ، ܬܐ ܗܠ ܚܕ ܣܥܬ ܐܚܪܬܐ ܐܗܐ ܡܬܚ ܠܗ ܘܦܚܠܬܐ ܒܛܠܒܢ. ܐܢܐ ܒܚܫܒܢ ܦܪܝܩܐ ܠܫܘܠܐ. ܐܝܢܐ ܕܐܟܝ ܒܝܕܥܝܐ ܝܘܚ ܫܘܠܢ̈ܐ ܪܒܐ ܟܬܘܢ ܝܢܐ، ܠܐ ܝܠܗ ܐܝܟ ܗܘ ܓܘܪ ܩܕ ܣܗܡܐ ܙܘܕܐ ܕܝܢ ܒܚܫܒܚ ܐܗܐ ܫܘܠܐ ܪܒܐ ܗܣܢܝܐ ܝܠܗ، ܥܐܕܐ ܕܥܒܕܬܐ ܘܡܬܝܬܐ ܕܚܘܪܙܐ ܚܕ ܒܬܪ ܕܗܘ ܐܚܪܢܐ، ܠܐ ܝܠܗ ܒܕܐܗܐ ܗܣܢܝܘܬܐ ܩܕ ܐܚܢܢ ܒܚܫܒܐ ܝܘܚ. Okay. ܗܘ ܡܢܕܝ ܕܬܪܝ، ܐܚܪܢܐ ܐܗܐ ܝܘܡܐ ܒܪܘܟܐ ܝܘܚ، ܗܠ ܐܗܐ video clip ܙܪܙ، ܡܘܓܒ ܬܢܝ ܝܠܐ ܘܝܢܐ ܦܠܚܢܐ ܥܠܗ. ܐܝܢܐ ܐܙܠܢ ܗܘ ܡܢܕܝ ܐܚܪܢܐ ܩܕ ܐܚܪܢܐ، ܪܒܐ ܩܘܒܠܛܝܒܘܬܐ ܐܝܬ ܠܝ ܡܢ ܟܠ ܚܘܪܢܐ، ܡܢ ܟܠ ܕܐܢܝ ܓܫܩܢ̈ܐ ܕܥܠ ܕܐܗܐ ܚܘܪܙܐ، ܘܐܢ ܩܕ ܕܘܙܘܬܐ ܒܦܨܠܐ ܕtext، ܝܢ email، ܝܢ ܬܠܦܘܢܐ، ܝܢ ܦܪ̈ܝܫܐ ܦܪ̈ܝܫܐ ܦܨܠܐ ܩܕ ܟܠܘܟܘܢ، ܡܘܓܒ ܬܢܝ، ܨܠܘܝܬܘܟܘܢ ܩܕ ܝܗܘܐ ܩܐ ܒܪܙܘܓܝ، ܩܕ ܐܗܐ ܕܐܟܝ ܕoperation ܒܬ ܗܘܐ ܕܠܒܐ، ܐܕܝܘܡ ܒܚܝܠܐ ܕܡܪܝܐ ܕܥܪܗ ܒܝܬܐ، ܗܠܐ ܐܢܐ ܠܐ ܝܘܢ ܚܙܝܗ، ܡܢ ܒܬܪ ܚܘܪܙܐ ܒܚܝܠܐ ܕܡܪܝܐ ܐܢܐ ܒܬ ܐܙܠܢ ܚܙܢܗ، ܘܟܠ ܐܢܝ ܚܘܪܢܢ ܩܕ ܒܦܨܠܐ ܦܪ̈ܝܫܐ ܦܪ̈ܝܫܐ ܐܢܝ ܨܠܘܝܬ̈ܐ ܩܕ ܝܢ ܡܘܡܛܝܐ ܗܘܐ، ܐܢܐ ܟܠ ܐܢܝ ܩܐ ܒܪܙܘܓܝ ܡܘܡܛܝܐ ܝܘܢ، ܘܕܘܙܘܬܐ ܗܘܝܬ ܗܘܐ ܚܕ ܥܠܬܐ ܕܚܕܘܬܐ ܩܐ ܕܐܝܢ، ܩܕ ܒܚܙܝܐ ܝܗܘܐ ܟܡܐ ܒܢܝ̈ ܐܘܡܬܢ ܐܝܬܠܗܘܢ ܐܝܩܪܐ ܘܐܝܬܠܗܘܢ ܡܘܚܒܐ ܥܠ ܒܪܙܘܓܝ ܓܟܠܢ. ܘܐܕܝܐ ܓܘ ܒܝܬܐ ܝܠܗ، ܒܚܝܠܐ ܕܡܪܝܐ ܐܚܪܢܐ ܒܬ ܐܙܠ ܩܐ ܠܓܒܐ ܕܒܣܡܐ ܘܢܛܪܐ ܒܝܬܘܬܐ. ܐܚܪܢܐ ܒܥܝܢ ܬܢܢ ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܟܠ ܚܒܪ̈ܘܬܝ، ܩܕ ܐܗܐ ܝܘܩܪܐ ܫܩܝܠ ܠܘܟܘܢ ܘܬܠܦܘܢ ܥܒܕ ܠܘܟܘܢ، ܡܘܕܥ ܠܘܟܘܢ ܒܘܬ ܕܐܗܐ ܡܪܥܐ ܕܒܪܙܘܓܝ ܩܕ ܝܬܘܢ ܗܘܐ ܚܕܟܡܐ ܢܝܓܪܢ ܒܣ. ܘܚܪܬܐ ܚܕ ܡܢܕܝ ܐܚܪܢܐ ܩܕ ܒܥܝܢ ܐܕܝܐ ܬܢܢ ܚܕܟܡܐ ܠܐܟܐ note ܟܬܝܒܢ ܥܠ ܕܐܗܐ ܚܕ ܕܐܢܐ ܘܪܩܐ، ܝܥܢܝ ܚܕ ܕܐܢܐ ظرف ܝܠܗ، ܚܕ ܕܐܢܐ envelope. ܒܥܝܢ ܕܘܙܘܬܐ ܡܢܬܐ ܛܥܢܢ ܡܢ ܟܠ ܕܐܢܝ ܐܚܪܢܐ ܓܫܩܢ̈ܐ ܡܘܚܒ̈ܐ ܡܢ ܒܢܝ̈ ܐܘܡܬܐ ܕܓܢܢ، ܩܕ ܒܣܢܕܐ ܝܢܐ ܩܐ ܕܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܕܐܟܝ ܒܝܕܥܝܐ ܝܢܐ ܐܗܐ ܘܠܝܬܐ ܩܕ ܫܩܝܠܘܟ ܒܩܕܠܢ ܐܚܢܢ ܥܒܕܐ ܝܘܚ، ܬܡܘܡܐ ܝܘܚ ܩܐ ܟܠ ܐܘܡܬܢ. ܘܕܘܙܘܬܐ ܬܢܢܘܟܘܢ ܫܒܘܩ ܡܢ credit card ܩܕ ܝܢܐ، ܐܝܬ ܠܝ ܪܒܐ ܪܒܐ ܪܒܐ، ܝܥܢܝ ܟܡܐ ܕܬܢܢ ܐܝܬ ܠܝ ܚܕ ܚܘܒܐ ܘܐܝܩܪܐ ܩܐ ܕܐܢܝ ܒܢܝ̈ ܐܘܡܬܝ ܩܕ ܕܘܙܘܬܐ ܠܐ ܝܢܐ ܡܚܦܘܠܐ ܘܟܠ ܝܪܚܐ check ܫܕܘܪܐ ܝܢܐ ܘܗܝܪܬܐ ܡܡܛܘܝܐ ܝܢܐ، ܘܐܚܢܢ ܚܕ ܝܘܩܪܐ ܪܒܐ ܓܘܪܐ ܡܢ ܠܚܨܐ ܕܝܢ ܒܫܩܠܐ ܝܢܐ. ܒܥܝܢ ܛܥܢܢ ܡܢܬܐ ܐܘܢ ܡܢܝܗܝ، ܐܝܢܐ ܕܘܙܘܬܐ ܫܡܢ̈ܐ ܠܐ ܝܘܢ ܒܥܝܐ ܝܗܒܢ ܠܗܘܢ ܩܐ ܒܘܬ ܚܛܪ ܕܩܕ ܠܐ ܝܘܢ ܒܥܝܐ ܦܝܫܝ ܠܝܡܐ، ܝܢ ܦܝܫܝ ܐܢܫ̈ܐ ܐܚܪ̈ܢܐ ܬܠܦܘܢ ܥܒܕܝ ܩܕ ܡܟܠܝ ܠܗܘܢ ܡܢ ܕܐܗܐ ܫܘܠܐ. ܕܐܟܝ ܒܬ ܗܡܙܡܚ ܐܕܝܘܡ ܩܕ ܩܡܘ ܐܢܐ ܐܢܝ ܫܡܢ̈ܐ ܠܐ ܒܥܝܢ ܐܚܢܘܟܘܢ ܝܕܥܝܬܘܢ ܠܗܘܢ، ܠܐ ܝܘܢ ܒܥܝܐ ܡܕܥܢ ܠܗܘܢ، ܕܘܙܘܬܐ ܚܕ ܡܢܕܝ ܪܒܐ، ܚܕ ܬܚܡܢܬܐ ܪܒܐ ܪܒܐ ܟܘܦܬܐ ܝܠܗ ܩܕ ܐܢܐ ܠܐ ܡܨܢ ܫܡܢ̈ܐ ܩܕ ܐܕܝܘܡ ܩܐ ܕܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ support ܥܒܕܢ، ܠܐ ܡܨܢ ܫܡܢ̈ܐ ܝܗܒܢ ܠܗܘܢ. ܐܝܢܐ ܒܕܗܘ ܦܨܠܐ ܩܕ ܓܘ ܕܐܗܐ ܙܒܢܐ ܒܚܝܐ ܝܘܚ، ܐܕܝܘܡ ܡܕܥܢ ܩܕ ܩܡܘ ܐܚܢܢ ܒܕܐܗܐ ܦܨܠܐ ܬܚܡܘܢܐ ܝܘܚ. ܐܕܝܐ ܒܥܝܢ ܐܚܪܢܐ ܡܢ ܩܕܡ ܐܙܠܢ ܥܠ ܚܘܪܙܐ ܐܨܠܝܐ، ܩܕ mission statement ܕܐܘܡܬܢ ܐܬܘܪܝܬܐ، ܩܕ ܐܚܢܢ ܫܩܝܠܐ ܝܘܚ ܥܠ ܓܕܠܢ ܓܘ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܡܢ ܩܕܡ ܐܙܠܚ ܥܠ ܕܐܗܐ ܚܘܪܙܐ ܐܨܠܝܐ، ܐܙܠܚ ܥܠ ܕܐܗܐ ܙܡܪܬܐ ܫܡܥܚ، ܩܕ ܡܝܩܪܐ ܐܘܓܢ ܒܝܬ ܣܡܘ ܩܕ ܙܡܝܪܐ ܝܠܗ، ܘܐܢܝ ܚܒܪ̈ܢܐ ܕܩܕ ܓܘܗ ܬܢܘܝܐ ܝܠܗ، ܐܢ ܨܦܝܝ ܫܡܥܚ ܡܘܕܝ ܐܕܝܘܡ ܥܒܕ ܠܗ Assyrian National Broadcasting، ܐܢܝ ܙܡܪ̈ܝܬܐ ܕܐܢܝ ܙܡܪ̈ܐ ܕܝܢ، ܐܢܝ ܬܚܡܢܝܬ̈ܐ، ܐܢܝ ܚܒܪ̈ܢܐ، ܒܥܝܐ ܡܝܬܝܐ ܠܗܘܢ ܥܠ ܐܝܬܘܬܐ. ܐܙܠܚ ܙܡܪܬܐ ܫܡܥܚ ܠܗ ܘܕܥܪܚ ܥܠܘܟܘܢ. ܐܘܡܬܢ ܒܩܪܝܐ ܕܢܘܢܐ ܫܪܝܪܐ، ܨܠܝ ܠܓܘܢܐ ܟܠ ܘܝܚܝܪܐ. ܒܬܪ ܓܘܢܚܐ ܘܩܛܠܐ ܘܪܕܘܦܝܐ ܕܣܝܦ̈ܐ، ܐܠܗܐ ܡܚܝܐ ܝܠܗ ܦܘܚܐ ܕܫܘܚܠܦ̈ܐ. ܡܩܪܘܒܐ ܡܓܢ ܩܬܢ ܚܕ ܦܘܪܣܐ، ܕܗܘܚ ܫܘܬܦ̈ܐ ܟܬܒܬܐ ܕܢܡܘܣܐ. ܗܐ ܚܠܩܢ ܡܘܬܒܐ ܐܕܝܘܡ ܒܐܝܕܬܢ، ܨܒܝܢܐ ܒܪܫܡܚ ܕܥܬܝܕ ܩܐ ܐܘܡܬܢ. ܐܝܬܘܬܢ ܒܐܪܥܢ ܫܘܚܠܦ̈ܐ ܩܪܝܐ، ܒܠܘܪ ܕܢܝܫܐ ܟܠ ܐܘܡܬܢܝܐ. ܨܠܘܬܢ ܛܠܒܐ ܝܠܗ ܟܠܚ ܒܥܒܝܘܬܐ، ܥܒܝܘܬܢ ܒܫܒܚ ܐܘܚܕ ܠܚܐܪܘܬܐ. ܨܠܘܬܢ ܛܠܒܐ ܝܠܗ ܟܠܚ ܒܥܒܝܘܬܐ، ܥܒܝܘܬܢ ܒܫܒܚ ܐܘܚܕ ܠܚܐܪܘܬܐ. ܥܕܢܐ ܝܠܗ ܕܫܡܛܚ ܢܝܪܐ ܕܣܟܠܘܬܢ، ܦܪܫܐ ܐܝܩܪܐ ܩܐ ܗܝܝܘܬܢ. ܥܕܢܐ ܝܠܗ ܕܡܬܒܚ ܢܘܩܙ̈ܐ ܠܐܬܘܬ̈ܐ، ܡܨܚ ܫܪܪܚ ܟܠ ܚܣܝܬ̈ܐ. ܥܕܢܐ ܝܠܗ ܕܡܬܒܚ ܢܘܩܙ̈ܐ ܠܐܬܘܬ̈ܐ، ܡܨܚ ܫܪܪܚ ܟܠ ܚܣܝܬ̈ܐ. ܐܘܡܬܢ ܒܩܪܝܐ ܕܢܘܢܐ ܫܪܝܪܐ، ܨܠܝ ܠܐܓܘܢܐ ܟܠ ܝܚܝܪܐ. ܒܬܪ ܓܘܢܚܐ ܘܩܛܠܐ ܘܪܕܘܦܝܐ ܕܣܝܦ̈ܐ، ܐܠܗܐ ܡܚܝܐ ܝܠܗ ܦܘܚܐ ܕܫܘܚܠܦ̈ܐ. ܒܬܪ ܓܘܢܚܐ ܘܩܛܠܐ ܘܪܕܘܦܝܐ ܕܣܝܦ̈ܐ، ܐܠܗܐ ܡܚܝܐ ܝܠܗ ܦܘܚܐ ܕܫܘܚܠܦ̈ܐ. ܥܡܢ ܩܢܛܐ ܝܠܗ ܕܡܛܐ ܠܬܝܡܐ، ܥܠܬܐ ܕܦܘܠܓ̈ܐ ܕܠܝܬ ܠܗܘܢ ܫܘܠܡܐ. ܫܒܘܩ ܡܬܒܚ ܨܦܐ ܠܕܘܟܐ ܕܡܚܝܠܘܬܢ، ܕܡܫܟܚܚ ܣܡܣܡܐ ܠܥܠܬܐ ܕܫܒܬܘܬܢ. ܘܠܐ ܕܩܪܒܢܐ ܒܪܢܝܐ ܘܚܘܫܒ̈ܐ، ܟܠܐ ܒܚܕ ܣܕܪܐ ܓܘ ܟܠܗ ܩܪܒܐ. ܘܠܐ ܠܪ̈ܫܢܐ ܕܚܒܛܝ ܠܚܘܪܪܐ، ܠܐ ܒܢܝ ܣܒܪܐ ܕܥܡܐ ܠܒܘܪܗܪܐ. ܘܠܐ ܠܪ̈ܫܢܐ ܕܚܒܛܝ ܠܚܘܪܪܐ، ܠܐ ܒܢܝ ܣܒܪܐ ܕܥܡܐ ܠܒܘܪܗܪܐ. ܣܢܝܩܐ ܠܡܕܒܪܢܐ ܒܨܒܘܬܢ ܕܒܝܩܐ، ܓܢܐ ܝܠܗ ܛܫܝ ܒܪܡܡܠܐ ܣܦܝܩܐ. ܣܢܝܩܐ ܠܦܩܘܕܐ ܒܓܒ̈ܐ ܘܫܘܬܐܣ̈ܐ، ܢܛܪܝ ܠܗ ܐܘܡܬܢ ܓܘ ܡܚܐ ܘܦܘܪܦܣܐ. ܣܢܝܩܐ ܠܦܩܘܕܐ ܒܓܒ̈ܐ ܘܫܘܬܐܣ̈ܐ، ܢܛܪܝ ܠܗ ܐܘܡܬܢ ܓܘ ܡܚܐ ܘܦܘܪܦܣܐ. ܪܥܝܐ ܕܓܒܝ̈ܐ ܕܗܘܝ ܨܠܝܠܐ، ܪܒܝ ܠܚܕ ܓܒܐ ܕܪܫܐ ܒܛܝܠܐ. ܪܫܡܝ ܒܢܡܘܣܐ ܙܕܩܐ ܘܣܗܝܪܘܬܐ، ܫܪܚ ܡܙܠܬܢ ܒܐܘܪܚܐ ܕܚܐܪܘܬܐ. ܪܫܡܝ ܒܢܡܘܣܐ ܙܕܩܐ ܘܣܗܝܪܘܬܐ، ܫܪܚ ܡܙܠܬܢ ܒܐܘܪܚܐ ܕܚܐܪܘܬܐ. ܐܘܡܬܢ ܒܩܪܝܐ ܒܢܘܢ̈ܗ ܫܪܝܪ̈ܐ، ܨܠܝ ܠܐܒܘܢܐ ܟܠܗ ܝܚܝܪ̈ܐ. ܡܪܝ ܓܘܠܚ̈ܐ ܘܩܛܠ̈ܐ ܘܪܕܘܦܝܐ ܕܣܝܦ̈ܐ، ܥܠܢ ܚܝܐ ܝܠܗ ܦܘܚܐ ܕܫܘܚܠܦ̈ܐ. ܡܪܝ ܓܘܠܚ̈ܐ ܘܩܛܠ̈ܐ ܘܪܕܘܦܝܐ ܕܣܝܦ̈ܐ، ܥܠܢ ܚܝܐ ܝܠܗ ܦܘܚܐ ܕܫܘܚܠܦ̈ܐ. ܐܠܗܐ ܢܛܪ ܠܗܘܢ ܐܢܝ ܙܡܪ̈ܢ ܓܢܒܪ̈ܐ ܘܐܢܝ ܟܬܒܢ̈ܐ ܕܐܢܝ ܡܫܘܚܝܬ̈ܐ، ܩܕ ܝܢܐ ܦܠܛܐ ܡܢ ܥܘܡܩܐ ܕܠܒܐ. ܐܝܢܐ ܐܚܟܝ ܐܘܡܬܐ ܕܝܢ ܗܘ ܩܠܐ ܒܫܡܥܐ ܝܘܢܐ، ܘܗܘ ܡܢܕܝ ܕܩܕ ܦܝܫܐ ܝܠܗ، ܝܠܗ ܐܚܟܝ ܒܫܡܥܐ ܝܘܚ ܐܝܟ ܚܕ ܕܢܐ ܙܡܪܬܐ. ܐܝܢܐ ܟܠ ܚܕ ܡܢܕܝ ܕܩܕ ܛܘܦܣܐ ܒܐܬܝܐ ܝܢܐ ܓܘ ܕܐܗܐ ܙܡܪܬܐ ܦܝܫܐ ܝܢܐ ܡܘܢܫܝܐ ܩܕ ܐܬܝ ܥܠ ܐܝܬܘܬܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܐܙܠܚ ܥܠ ܚܘܪܙܢ ܐܨܠܝܐ، ܩܕ ܒܣ ܕܡܘܕܝ ܒܥܝܚ ܗܡܙܡܚ، ܩܕ ܐܕܝܘܡ ܝܘܡܐ ܐܘܡܬܐ ܕܝܢ ܡܘܕܝ ܣܢܝܩܬܐ ܝܗܘܐ، ܘܡܘܕܝ ܕܪܡܢܗ ܝܠܗ، ܘܡܘܕܝ ܟܐ ܡܨܚ ܥܒܕܚ ܩܕ ܐܚܢܢ ܐܝܟ ܚܕܐ ܕܢܐ ܐܘܡܬܐ ܩܕ ܚܝܬܐ ܓܢܢ ܒܩܪܝܐ ܝܘܚ، ܗܘܚ ܕܡܝܢ̈ܐ ܥܠ ܐܘܡܘܬ̈ܐ ܐܚܪ̈ܢܐ. ܒܐܬܝܐ ܝܘܚ ܡܬܘܝܐ ܝܘܚ ܚܕܟܡܐ ܐܘܪ̈ܚܬܐ ܩܡ ܐܩܠܢ، ܩܕ ܝܢܐ ܒܦܨܘܠܝܬܐ ܐܢ ܩܝܡܚ ܚܫܒܢܚ ܠܗܘܢ، ܦܨܘܠܝܬܢ ܓܒܘܝܐ ܝܘܚ ܚܕ ܒܚܕ، ܩܕ ܡܛܚ ܥܠ ܕܗܘ ܢܝܫܐ ܐܨܠܝܐ، ܩܕ ܡܛܚ ܥܠ ܕܗܘ ܝܘܡܐ ܒܪܝܟܐ، ܩܕ ܟܠܢ ܐܚܢܢ ܒܣܦܪܐ ܝܘܚ ܥܠܗ. ܥܠ ܕܗܘ ܝܘܡܐ ܕܩܕ ܐܚܪܢܐ ܐܬܘܪܝܐ ܚܐܪܐ ܐܡܨ ܚܝܐ ܓܘ ܚܕ ܥܦܪܐ ܩܕ ܩܪܝ ܠܗ ܫܡܗ ܒܝܬܐ ܕܓܢܗ، ܘܗܘܐ ܒܚܐܪܘܬܐ ܓܢܗ ܥܠ ܓܢܗ ܒܢܛܪܐ. ܕܐܙܠܚ ܐܕܝܘܡ ܚܕ ܒܚܕ mission statement ܒܬ ܟܠܚ ܘܒܬ ܗܡܙܡܚ ܥܠܗ، ܒܬ ܗܓܚ ܥܠܗ، ܩܕ ܕܐܟܝ ܐܢܝ ܦܨܘܠܝܬ̈ܐ ܐܚܢܢ ܬܘܚܡܢܐ ܝܘܚ ܒܣܗ ܘܕܐܟܝ ܒܥܝܚ ܡܝܬܚ ܠܗܘܢ ܥܠ ܐܝܬܘܬܐ ܕܐܟܝ ܕܐܡܪܐ ܝܘܢ. ܠܐ ܒܙܕܘܥܬܐ، ܠܐ ܒܡܫܦܪܬܐ، ܠܐ ܒܛܫܝܬܐ، ܗܘ ܡܢܕܝ ܕܩܕ ܐܕܝܘܡ ܝܘܡܐ ܐܘܡܬܐ ܕܝܢ ܣܢܝܩܬܐ ܝܠܗ ܫܩܠܐ ܠܗ ܘܒܐܡܨܐ ܡܦܠܚܐ ܠܗ ܩܐ ܕܐܗܐ ܐܘܪܚܐ ܕܚܐܪܘܬܢ. ܒܠܟܐ ܕܓܘ ܕܐܗܐ ܐܘܪܚܐ ܕܩܕ ܒܪܫܐ ܝܘܚ، ܚܕܟܡܐ ܚܒܪ̈ܢܐ ܫܡܥܝܬܘܢ ܩܕ ܬܢܝܬܘܢ ܢܝܢܘܣ ܕܐܟܝ ܐܢܐ ܚܒܪ̈ܢܐ ܡܦܠܘܚܐ ܝܠܗ. ܒܥܝܢ ܐܗܐ ܡܢܕܝ ܩܐ ܕܝܘܟܘܢ ܬܢܢܗ. ܟܠܗ ܕܘܢܝܐ، ܟܠܗ ܐܢܐ ܫܘܠܛܢ̈ܐ ܕܩܕ ܗܠ ܐܕܝܘܡ ܝܘܡܐ ܡܘܝܢ ܝܢܐ، ܡܘܒܪܟܢ ܝܢܐ، ܥܠ ܕܐܗܐ ܝܘܡܐ ܕܪܝܢ ܝܢܐ. ܒܥܝܢ ܬܢܢܘܟܘܢ، ܟܠ ܚܕ ܒܝܟܘܬܐ ܡܘܦܠܚܐ ܝܢܐ، ܟܠ ܚܕ ܒܝܟܘܬܐ ܥܒܝܕܐ ܝܢܐ ܩܕ ܐܘܡܬܐ ܕܝܢ ܥܠ ܕܐܗܐ ܝܘܡܐ ܕܪܝܐ ܝܢܐ. ܘܐܚܢܢ ܒܕܗܝ ܢܓܝܒܘܬܐ ܕܐܘܡܬܢ، ܟܠ ܚܕ ܥܕܢܐ ܦܘܡܢ ܕܒܝܪܐ ܝܘܚ، ܫܬܝܩܐ ܝܘܚ، ܩܕ ܠܐ ܦܠܛܚ ܡܢ ܐܘܪܚܐ، ܡܢ ܐܘܪܚܐ ܕܢܓܝܒܘܬܐ، ܕܐܟܝ ܕܚܕ ܐܬܘܪܝܐ ܓܪܓ ܦܐܫ ܢܓܝܒ. ܐܝܢܐ ܐܚܪܢܐ، ܒܐܬܝܐ ܝܘܚ ܠܐܟܐ ܓܫܩܚ. ܐܢ ܒܚܙܝܐ ܝܘܚ ܟܠ ܚܕ ܒܝܟܘܬܐ ܥܒܝܕܐ ܝܢܐ ܥܠ ܕܐܗܐ ܐܘܡܬܐ ܕܝܢ، ܘܐܚܢܢ ܐܘܪܚܐ ܕܢܓܝܒܘܬܐ ܕܒܝܩܐ ܝܘܚ ܒܪܫܐ ܝܘܚ، ܒܚܙܝܐ ܝܘܚ ܥܠ ܐܝܟܐ ܒܚܬܡܐ ܝܘܚ. ܐܗܐ ܒܝܟܘܬܐ ܒܐܬܝܐ ܝܢܐ ܕܐܟܝ ܕܒܕܪ ܡܢ ܐܘܡܬܐ ܕܓܢܢ، ܐܗܐ ܒܝܟܘܬܐ ܡܦܠܘܚܐ ܝܢܐ ܥܠܢ، ܚܪܬܐ ܒܐܬܝܐ ܝܢܐ ܚܕܟܡܐ ܒܝܟ̈ܐ ܡܢ ܓܘ ܕܓܢܢ، ܡܬܘܒܐ ܝܢܐ ܩܕ ܐܡܨܝ ܗܝ ܒܝܟܘܬܐ ܬܡܡܝ ܠܗ، ܩܕ ܐܘܡܬܐ ܕܝܢ ܡܒܪܟܝ ܠܗ، ܘܗܝܟ ܥܕܢܐ ܠܐ ܡܛܝܐ ܥܠ ܕܗܘ ܝܘܡܐ، ܩܕ ܡܛܝܐ ܥܠ ܕܗܘ ܝܘܡܐ ܩܕ ܗܘܝ ܠܗ ܐܝܟ ܟܠܗ ܐܘܡܘܬ̈ܐ ܕܐܗܐ ܕܘܢܝܐ ܚܕ ܪܫܢܘܬܐ. ܐܕܝܐ ܒܬ ܐܙܠܚ ܚܕ ܒܚܕ ܫܡܥܚ ܚܙܚ Assyrian National Broadcasting mission statement ܡܐܝܟܐ ܫܪܘܝܐ ܝܠܗ ܘܐܝܟܐ ܦܪܩܐ ܝܠܗ. ܫܪܚ ܠܗ. ܠܡܣܘ ܓܘܪܩܝܥܐ. ܠܡܣܘ ܓܘܪܩܝܥܐ. ܐܗܐ ܫܡܐ ܝܠܗ ܒܠܫܢܐ ܕܓܢܢ ܩܕ ܡܘܠܚܡܐ ܝܘܚ، ܘܗܘܐ ܒܣܝܡܐ ܪܒܝܢ ܓܘܪܐ، ܪܒܝܢ ܚܫܝܚܐ، ܪܒܝ ܢܝܢܘܣ ܡܝܪܪܝ، ܕܐܟܝ ܕܐܚܢܢ ܐܗܐ logo ܒܚܙܝܐ ܝܬܘܢ ܝܠܗ ܚܕ ܠܡܣܘ. ܠܡܣܘ ܝܠܗ ܢܝܫܢܩܐ ܕܟܠ ܚܕ ܚܝܠܐ ܩܕ ܐܘܡܬܐ ܕܝܢ ܟܡܐ ܝܬܝܒܐ ܠܗ ܐܗܐ ܠܡܣܘ ܩܡ ܕܪܘܙܐ، ܩܕ ܟܠ ܚܕ ܥܒܪܐ ܝܠܗ ܝܕܥ ܡܢܝ ܝܘܚ ܐܚܢܢ. ܒܟܠ ܚܕ ܦܨܠܐ ܐܚܢܢ ܓܫܘܩܐ ܝܘܚ ܥܠ ܕܐܗܐ ܐܘܡܬܐ، ܗܘ ܦܨܠܐ ܕܩܕ ܠܡܣܘ ܪܡܙܐ ܕܗܘ ܝܗܘܐ، ܪܡܙܐ ܕܚܝܠܐ، ܕܗܘܢܐ، ܕܟܠ ܚܕ ܦܨܠܐ، ܗܘ ܡܢܕܝ ܟܡ ܥܠܝܐ ܩܕ ܐܡܨ ܗܘܐ ܚܕ ܕܐܢܐ ܐܘܡܬܐ ܗܘܝ ܗܘܐ ܠܗ ܡܢ ܐܩܢܘܡܝܐ، ܡܢ ܚܝܠܐ ܕܥܣܟܪܗ، ܡܢ ܕܘܠܬܗ، ܡܢ ܪܫܢܘܬܗ، ܡܢ ܟܠ ܚܕ ܡܢܕܝ، ܩܕ ܐܗܐ ܠܡܣܘ ܦܝܫܐ ܗܘܐ ܒܪܝܐ ܒܝܕ ܐܒܗ̈ܬܐ ܕܝܢ. ܫܡܐ ܦܝܫܐ ܝܠܗ ܦܪܝܫܐ ܠܡܣܘ ܓܘܪܩܝܥܐ، ܝܥܢܝ Assyrian National Broadcasting Satellite. ܐܙܚ ܩܕܡܝ. ܦܝܫܠܗ ܫܘܬܐܣܬܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ. ܦܝܫܠܗ ܫܘܬܐܣܬܐ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ. ܐܝܡܢ ܦܝܫܠܗ ܫܘܬܐܣܬܐ؟ ܐܙܚ ܫܡܥܚ ܠܗ. ܓܘ ܡܬܚܐ ܕܬܘܚܠܬܐ ܕܐܘܡܬܢ ܐܫܘܪܝܬܐ. ܐܚܪܢܐ ܐܙܚ ܩܕܡܝ. ܐܝ ܕܠܐ ܝܠܗ ܐܚܟܝ ܡܫܪܝܬܐ ܦܪܣ ܚܙܘܝܬܐ، ܐܝܢܐ ܝܠܗ ܫܬܐܣܬܐ ܝܘܕܥܝܬܐ، ܝܗܒܐ ܩܠܐ ܩܐ ܕܐܢܝ ܕܠܝܬ ܠܗܘܢ ܩܠܐ. ܠܐܟܐ ܒܚܙܝܐ ܝܘܚ ܐܝܡܢ ܒܐܬܝܐ ܝܠܗ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܫܬܘܣܐ ܝܠܗ، ܘܩܡܘܕܝ ܫܬܘܣܐ ܝܠܗ. ܕܐܟܝ ܕܒܚܙܝܐ ܝܘܚ ܐܘܡܬܐ ܕܝܢ ܠܐ ܝܠܗ ܗܘܝܐ ܥܕܢܐ ܩܕ ܐܡܨ ܗܘܐ ܝܗܒܠ ܗܘܐ ܫܩܠ ܗܘܐ ܡܢ ܐܘܝܕܠܐ. ܐܡܨܚ ܗܘܐ ܩܠܢ ܡܡܛܝܚ ܗܘܐ ܠܗ ܥܠ ܐܘܝܕܠܐ. ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܝܥܢܝ ܓܘ ܬܫܥܝܬܐ ܕܐܘܡܬܢ ܐܬܘܪܝܬܐ ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܩܕ ܚܕ ܕܢܐ ܦܪܣܬܐ، TV station، ܝܢ ܚܕ ܕܢܐ media، ܬܠܝܦܘܢܗ ܗܘܝ ܦܬܝܚܐ، ܬܚܡܢܝܬ̈ܗ ܡܩܪܒܐ ܠܗܘܢ، ܬܚܡܢܝܬ̈ܐ ܕܒܢܘܢ̈ܐ ܒܢܬ̈ܐ ܐܚܪ̈ܢܐ ܕܐܗܐ ܐܘܡܬܐ ܡܩܪܒܐ ܠܗܘܢ، ܘܝܬܒܚ ܟܠܢ ܐܝܟ ܚܕ ܒܝܬܘܬܐ، ܬܚܡܢܚ ܥܠܗ، ܗܓܚ ܥܠ ܐܘܪ̈ܚܬܐ ܕܩܕ ܒܥܝܚ ܦܪܫܚ ܠܗܘܢ، ܩܕ ܐܙܠܚ ܠܩܕܡܐ ܐܝܟ ܐܘܡܬܐ ܡܘܝܕܠܐ ܓܘܓܐ. ܚܕ ܥܕܢܐ ܦܝܫܠܗ ܫܘܬܐܣܬܐ ܩܕ ܕܐܟܝ ܕܐܡܪܢ ܐܘܡܬܐ ܕܝܢ ܠܐ ܝܠܗ ܗܘܝܐ ܗܝ ܦܪܣܬ ܩܕ ܝܬܒܚ ܒܩܘܪܒܝܘܬܐ، ܐܚܢܢ ܠܐ ܗܘܐ ܠܢ ܗܝ ܦܨܠܐ communication ܡܘܝܕܠܐ، ܐܘܡܬܐ ܕܝܢ ܡܢ ܐܬܪ̈ܘܬܐ ܦܪ̈ܝܫܐ، ܡܢ ܡܕܝܢܬ̈ܐ ܦܪ̈ܝܫܐ، ܡܢ state ܦܪ̈ܝܫܐ، ܡܢ ܐܝܟܐ ܕܗܘܚ، ܩܕ ܗܘܐ ܠܢ ܗܝ ܦܨܠܐ communication ܡܘܝܕܠܐ، ܩܕ ܡܨܚ ܡܢ ܟܠܗ ܐܘܡܬܢ ܝܬܒܚ ܫܪܟܚ ܠܗܘܢ ܐܢܝ ܬܚܡܢܝܬ̈ܐ. ܩܐ ܒܘܬ ܗܕܐ ܐܚܢܢ ܡܢ ܩܕܡ ܫܬܐܣܚ ܗܘܐ ܠܗ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܐܢܐ ܡܢ ܚܕ ܡܢ ܚܙܡܢ̈ܝ ܩܕ ܐܕܝܘܡ ܕܘܙܘܬܐ ܠܝܬ ܠܝ ܗܘ ܚܘܒܐ ܥܠ ܕܗܘ ܚܙܡܐ ܩܕ ܝܠܗ ܒܪܘܢ ܚܠܬܝ، ܬܝܒܠܢ ܓܘ ܐܬܢܒܠ، ܡܐܟܐ ܡܢ San Jose ܬܝܒܠܢ، ܚܫܠܢ ܡܢ ܡܝܩܪܐ ܕܟܬܘܪ ܣܪܓܘܢ ܕܕܝܫܘ، ܩܕ ܝܬܒܚ ܗܡܙܡܚ. ܬܚܡܢܝܬ̈ܐ ܪܒܐ ܐܝܬ ܗܘܐ ܠܢ، ܩܕ ܡܨܚ ܗܘܐ ܐܗܐ ܐܘܡܬܐ ܕܝܢ، ܕܐܟܝ ܕܐܡܪܢ، ܗܘܝ ܗܘܐ ܠܗܘܢ، ܝܥܢܝ ܐܗܐ ܦܪܣܬܐ ܐܘܡܬܢܝܬܐ ܩܕ ܡܝܩܪܐ ܣܪܓܘܢ ܕܕܝܫܘ ܒܦܨܠܐ ܕܚܪܩܝܬܐ ܡܝܐ ܗܘܐ ܓܘ ܒܬܘ̈ܬܢ، ܓܘܪܒܠܢ ܡܢ ܕܐܗܐ ܥܙܝܙܢ، ܡܢ ܕܐܗܐ ܐܚܘܢܢ، ܝܬܒܚ ܗܡܙܡܚ، ܩܕ ܡܨܚ ܐܚܢܢ ܗܝܪܚ، ܩܕ ܡܝܬܚ ܗܘܐ ܠܗ ܐܗܐ TV station ܓܘ ܚܕ level ܦܪܝܫܬܐ. ܡܝܬܚ ܗܘܐ ܠܗ ܩܕ ܡܨܐ ܗܘܐ ܦܠܚܐ ܗܘܐ ܩܐ ܐܘܡܬܢ. ܥܠܬܐ ܕܦܫܡܬܐ ܗܘܐ ܠܗ ܩܕ ܡܝܩܪܐ ܣܪܓܘܢ ܕܕܝܫܘ ܐܗܐ ܡܢܕܝ ܠܐ ܩܘܒܠ ܠܗ، ܩܕ ܐܚܢܢ ܡܨܚ ܗܘܐ ܡܓܘܓܚ ܗܘܐ ܠܗ ܐܗܐ ܪܩܝܬܐ ܩܕ ܐܚܢܢ ܐܝܬ ܗܘܐ ܠܢ، ܩܕ ܕܐܘܡܬܢ ܝܗܘܐ، ܡܓܘܓܚ ܗܘܐ ܠܗ ܒܚܕ ܦܨܠܐ ܩܕ ܝܗܒܐ ܗܘܐ ܝܘܬܪܢܐ ܒܘܫ ܨܦܝܝ ܩܐ ܐܘܡܬܐ ܕܝܢ. ܐܝܢܐ ܕܐܟܝ ܕܐܡܪܢ ܥܠܬܐ ܕܦܫܡܬܐ ܗܘܐ ܩܕ ܐܚܢܢ ܓܪܓ ܫܩܠܚ ܗܘܐ ܠܗ ܐܗܐ ܝܘܩܪܐ ܥܠ ܓܢܢ، ܐܬܚ ܗܘܐ ܚܕ TV station ܐܚܪܬܐ ܒܪܚ ܗܘܐ، ܩܕ ܗܘܝܐ ܗܘܐ ܪܩܝܬܐ، ܘܚܕܟܡܐ ܙܘܙ̈ܐ ܐܚܢܢ ܝܗܒܚ ܗܘܐ، ܩܕ ܡܨܚ ܗܘܐ ܐܗܐ ܡܢܕܝ ܡܟܡܠܚ ܗܘܐ ܠܗ. ܐܢܐ ܓܢܝ ܦܪܨܘܦܐܝܬ ܡܢ ܦܘܠܩܐ ܠܐ ܡܚܒܢ ܦܘܠܩܐ ܗܘܐ ܓܘ ܐܘܡܬܢ. ܐܗܐ ܗܘܐ ܬܚܡܢܬܢ ܩܕ ܡܨܚ ܗܘܐ ܩܕ ܪܩܝܬܐ ܕܐܬܘܪ ܩܕ ܝܠܗ ܒܡܕܒܪܢܘܬܐ ܕܕܟܬܘܪ ܣܪܓܘܢ ܕܕܝܫܘ، ܐܘܢ ܡܨܐ ܗܘܐ ܐܗܐ ܡܢܕܝ ܩܕ ܐܚܢܢ ܐܝܬ ܗܘܐ ܠܢ، ܝܗܒܚ ܗܘܐ ܠܗ ܩܕ ܐܗܐ TV station ܗܘܝܐ ܗܘܐ ܦܘܠܚܢܐ ܒܚܕ ܚܝܠܐ ܒܘܫ ܓܘܪܐ، ܩܕ ܡܨܚ ܗܘܐ ܡܛܚ ܗܘܐ ܥܠ ܕܐ ܟܠ ܐܘܡܬܢ. ܠܐ ܗܘܐ ܠܗ. ܘܐܬܐ ܠܢ ܐܗܐ ܪܩܝܬܐ ܐܚܢܢ ܒܚܕ ܕܘܙܘܬܐ ܟܬܢܘܬܐ ܪܒܐ ܪܒܐ ܓܘܪܬܐ ܫܘܪܝܐ ܠܢ. ܟܬܢܘܬܐ ܡܘܕܝ ܝܗܘܐ؟ ܗܝܟ ܚܕ ܡܢܢ ܠܝܬ ܗܘܐ ܠܢ ܢܣܝܢܐ ܩܕ ܕܐܟܝ TV station ܝܣܪܚ ܠܗ ܥܠ ܐܘܝܕܠܐ، ܕܐܟܝ ܐܗܐ ܡܢܕܝ ܡܝܬܚ ܠܗ ܥܠ ܐܝܬܘܬܐ. ܐܝܕܩ ܠܢ ܟܠܗ ܐܣܝܪ̈ܐ ܘܐܝܕܩ ܠܢ ܬܘܠܩܚ، ܠܐ ܝܘܚ ܒܝܕܥܝܐ ܡܘ ܓܪܐ ܐܫܘܠ ܥܒܕܚ ܠܗ. ܘܗܪ ܒܕܗܝ ܥܕܢܐ ܡܪܝܐ ܐܚܪܢܐ ܪܝܘ ܝܢܐ ܒܕܘܟܬܐ. ܡܘܝܐ ܠܗ ܚܕܟܡܐ ܚܝܠܘܬ̈ܐ، ܡܘܝܐ ܠܗ ܚܕܟܡܐ ܓܘܢܩ̈ܐ، ܡܘܝܐ ܠܗ ܚܕܟܡܐ ܚܡܬ̈ܐ، ܡܘܝܐ ܠܢ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܡܘܬܝܒܐ ܠܢ ܒܫܘܦܗ ܘܚܕ ܡܢܕܝ ܒܢܐ ܠܢ ܐܝܟ ܚܕ ܕܢܐ ܒܝܬܐ ܒܢܝܬܐ ܥܠ ܩܝܐ، ܠܐ ܥܠ ܚܝܙܐ. ܒܢܝܐ ܠܢ ܥܠ ܚܕ ܩܝܐ ܪܒܐ ܚܝܠܢܐ، ܩܕ ܡܨܝܐ ܩܐ ܟܠܗ ܐܘܡܬܐ ܕܝܢ ܡܨܐ ܚܕ ܝܗܒܐ ܛܥܘܢܬܐ، ܚܕ ܡܘܓܒ ܬܢܝ ܚܕ ܡܢܕܝ ܩܕ ܡܨܚ ܒܢܚ، ܡܬܚ ܟܪܦܝܟܐ ܥܠ ܐܘܝܕܠܐ ܘܐܗܐ ܒܝܬܐ ܕܐܘܡܬܢ ܒܢܚ ܠܗ ܡܘܝܕܠܐ. ܐܗܐ ܦܪܣܬܐ ܐܘܡܬܢܝܬܐ ܐܚܢܢ ܡܘܝܐ ܠܢ ܥܠܝܬܘܬܐ، ܠܐ ܡܘܓܕ ܝܥܢܝ ܒܓܚܟܐ ܘܒܪܩܕܐ ܘܫܘܪܐ، ܐܚܢܢ ܒܚܕ ܝܘܩܪܐ ܪܒܐ ܪܒܐ ܓܘܪܐ ܩܕ ܫܩܠ ܠܢ ܐܗܐ ܡܫܬܐܠܢܘܬܐ ܩܕ ܡܝܬܚ ܗܘܐ ܠܗ ܥܠܝܬܘܬܐ ܒܚܪܓܬܐ، ܒܡܨܪܦ ܪܒܐ ܪܒܐ ܓܘܪܐ ܡܢ ܓܒܢ̈ܐ ܕequipment ܕܘܟܟ، ܡܢ ܓܒܐ ܕܟܠ ܚܕ ܡܢܕܝ ܩܕ ܐܚܢܘܟܘܢ ܚܙܝܬܘܢ. ܐܚܢܢ ܙܘܙ̈ܐ ܬܘܦܚ ܠܢ ܘܥܒܕ ܠܢ ܘܪܒܐ ܫܘܦܚ ܠܢ. ܠܐ ܝܠܗ ܐܚܟܝ ܗܘܚ ܚܘܪܓܐ ܥܠ ܚܕܟܡܐ ܡܢܕܝܢ̈ܐ. ܪܒܐ ܙܘܙ̈ܐ ܬܘܠܚ ܠܢ ܗܠ ܐܢܝ ܡܢܕܝܢ̈ܐ ܡܘܝܐ ܠܢ ܥܠܝܬܘܬܐ. ܒܪܒܐ ܙܚܡܬܘܬܐ. ܠܐ ܝܗܘܐ ܚܕ ܫܘܠܐ ܗܣܢܝ. ܐܙܚ ܚܙܚ ܦܝܫܢܬܐ ܡܘ ܝܠܗ. ܝܠܗ ܢܛܘܪܬܐ، ܟܐ ܙܝܚܐ ܒܐܢܫ̈ܐ ܘܫܘܬܐܣ̈ܐ ܡܩܪܒܢ̈ܐ ܕܦܘܠܚܢܐ ܛܒܐ. ܠܐܟܐ ܪܒܐ ܒܢܓܒܘܬܐ ܐܚܟܝ ܒܥܝܢ ܬܢܢ ܩܕ ܐܚܢܢ ܒܫܩܠܐ ܝܘܚ ܠܐܟܐ ܚܕ ܕܢܐ ܡܫܬܐܠܢܘܬܐ. ܡܫܬܐܠܢܘܬܐ ܫܩܠܬܗ ܒܠܟܐ ܕܗܘܝܐ ܗܣܢܝ، ܐܝܢܐ ܬܡܡܬܐ ܕܡܫܬܐܠܢܘܬܐ ܐܝܬܠܗ ܚܕ ܪܒܐ ܪܒܐ ܝܘܩܪܐ ܪܒܐ ܓܘܪܐ ܥܠ ܩܕܠܐ ܕܗܘ ܐܢܫܐ ܩܕ ܩܐ ܡܫܬܐܠܢܘܬܐ ܟܐ ܫܩܠ ܠܗ. ܐܚܢܢ ܝܠܝܦܐ ܝܘܚ، ܒܚܙܝܐ ܝܘܚ ܓܘ ܕܐܢܝ ܫܘܬܐܣ̈ܢ، ܫܘܬܦܘܝܬ̈ܢ، ܟܠ ܚܕ ܡܢ ܚܕ ܓܪܝܫ ܕܗܘ ܐܚܪܢܐ ܩܕ ܗܘܐ president، ܐܢܐ ܡܫܬܐܠܢܐ ܗܘܐ ܠܝ ܘܐܢܐ president ܗܘܐ ܠܝ ܩܕ ܐܙܠܝ ܝܬܒܝ ܥܠ ܚܕ ܟܘܪܣܝ. ܝܢ ܒܚܙܝܐ ܝܘܚ ܪܒܐ ܥܠ ܟܘܪܣܝ̈ܐ ܐܚܪ̈ܢܐ، ܟܡܐ ܣܘܕܢܬܐ ܡܢ ܚܕ ܓܪܝܫ ܕܐܘܝܕܠܐ، ܒܩܪܛܐ ܐܘܝܕܠܐ ܩܕ ܐܢܐ ܝܬܒܢ ܥܠ ܕܗܘ ܟܘܪܣܝ. ܡܫܬܐܠܢܢ، ܐܢܐ ܡܫܬܐܠܢܢ. ܓܘ ܐܘܡܬܐ ܕܝܢ، ܕܘܙܘܬܐ ܬܢܢܘܟܘܢ، ܝܥܢܝ، ܒܕܒܚܬܘܬܐ ܕܩܕ ܐܚܢܢ ܗܠ ܐܕܝܐ ܗܘܝܢ ܝܠܗ، ܕܐܟܝ ܕܐܡܪܢ، communication ܠܐ ܝܠܗ ܗܘܝܬܐ، ܘܗܝܟ ܐܢܫܐ ܠܐ ܝܠܗ ܗܘܝܬܐ ܩܕ ܐܙܠ ܬܢܐ ܩܐ ܕܐܗܐ ܡܫܬܐܠܢܐ. ܥܙܝܙܝ، ܐܢܬ ܐܗܐ ܡܫܬܐܠܢܘܬܐ ܩܕ ܫܩܝܠܐ ܝܘܬ ܒܩܕܠܘܟ، ܩܡܘ ܠܐ ܬܡܘܡܐ؟ ܐܝܬ ܩܐ ܒܘܬ ܕܐܝܐ ܗܘܝܬ ܠܗ ܐܕܝܐ ܡܘܕ ܩܕ ܟܠ ܚܕ ܐܙܠ ܚܕ ܟܘܪܣܝ ܫܩܠ ܬܢܐ ܐܢܐ ܡܫܬܐܠܢܐ ܕܐܗܐ ܫܘܠܢ، ܝܢ ܐܢܐ ܡܫܬܐܠܢܐ ܕܐܗܐ ܫܘܠܢ. ܐܝܢܐ ܚܕ ܡܢܝܗܝ ܡܫܬܐܠܢܘܬܗ ܠܐ ܝܠܗ ܬܡܘܡܐ ܩܐ ܐܘܡܬܐ، ܩܐ ܕܗܘ ܟܘܪܣܝܐ ܕܩܕ ܡܘܚܫܚܐ ܝܢܐ، ܚܕ ܐܢܫܐ ܒܬ ܝܗܒܠ ܠܗ ܠܚܫܝܚܐ، ܩܕ ܐܚܟܝ ܫܡܗ ܡܬܝ ܠܗ ܡܫܬܐܠܢܐ، ܐܢܐ ܡܫܬܐܠܢܐ. ܐܝܢܐ ܠܐܟܐ ܓܘ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܥܕܢܐ ܐܚܢܢ ܚܕ ܡܫܬܐܠܢܘܬܐ ܒܫܩܠܐ ܝܘܚ، ܒܟܠܗ ܗܘܢܢ، ܒܟܠܗ ܚܝܠܢ، ܗܝ ܡܫܬܐܠܢܘܬܐ ܒܥܝܚ ܬܡܡܚ ܠܗ. ܘܗܘ ܡܢܕܝ ܡܘܕܝ ܝܠܗ؟ ܐܚܢܢ ܒܫܩܠܐ ܝܘܚ ܡܫܬܐܠܢܘܬܐ ܕܢܛܘܪܐ ܕܐܘܡܬܢ ܐܬܘܪܝܬܐ. ܥܕܢܐ ܕܫܡܐ ܕܢܛܘܪܐ ܒܫܩܠܐ ܝܘܬ ܥܠ ܩܕܠܘܟ، ܠܐ ܝܠܗ ܩܕ ܐܚܟܝ ܚܕ ܕܢܐ ܩܘܪܡܐ ܫܩܠܬ ܡܬܬ ܓܘ ܓܝܒܘܟ، ܚܪܬܐ ܐܙܠܬ ܡܬܬ ܪܫܘܟ ܕܡܟܬ ܬܡܐ، ܘܟܡܐ ܕܐܝܬܢ ܓܢܒܐ ܐܬܝ ܡܢ ܥܠ ܪܫܘܟ ܥܒܪܝ ܐܙܠܝ، ܘܟܘܡܐ ܕܒܥܝܐ ܝܢܐ ܥܒܕܝ. ܕܐܟܝ ܕܟܬܢܝ ܥܕܢܐ ܕܩܛܘ ܠܝܐ، ܚܠܘܠܐ ܕܐܗܐ ܩܘܒܪܐ ܝܠܗ، ܝܢ ܐܗܐ ܒܘܩܪܐ، ܠܡܕܐ ܐܗܐ ܚܒܪܐ ܠܐ ܐܢܐ ܠܐ ܝܕܥܢ ܐܗܐ ܒܘܩܪܐ ܕܘܙ ܝܠܗ ܝܢ ܐܗܐ ܩܘܒܪܐ. ܐܝܢܐ ܥܕܢܐ ܕܩܛܘ ܠܝܐ، ܚܠܘܠܐ ܕܐܗܐ ܩܘܒܪܐ ܝܠܗ. ܗܪ ܗܕܟܐ ܗܘܝܬܐ ܝܠܗ ܓܘ ܚܝܘܬܐ ܕܐܘܡܬܐ ܕܝܢ. ܕܐܟܝ ܕܐܡܪܢ، ܟܡܐ ܕܒܝܫܘܬܐ ܕܩܕ ܥܒܝܕܐ ܝܢܐ ܡܢ ܐܘܡܘܬ̈ܐ ܐܚܪ̈ܢܐ ܥܠܢ، ܡܘܝܐ ܝܢܐ ܚܕܟܡܐ ܒܝܫ̈ܐ ܐܚܪ̈ܢܐ ܡܢ ܓܘܢ، ܩܕ ܡܨܝ ܐܢܝ ܡܫܬܐܠܢܘܝܬ̈ܐ ܚܕܟܡܐ ܡܢܝܗܝ ܫܩܠܝ ܠܗܘܢ، ܐܘܦ ܡܚܪܒܝ ܘܦܪܦܣܝ ܠܗ ܐܘܡܬܢ ܡܢ ܓܘܝܗܝ. ܘܐܗܐ ܡܢܕܝ ܪܒܐ ܗܣܢܝ ܝܠܗ ܐܢ ܨܦܝܝ ܓܫܩܚ. ܒܚܙܝܐ ܝܘܚ ܐܕܝܘܡ ܓܘ ܚܕ ܥܕܢܐ ܝܘܚ ܒܚܝܐ، ܚܕ ܕܢܐ virus ܩܐ ܟܠܗ ܕܐܗܐ ܕܘܢܝܐ ܡܘܙܕܝܬܐ ܝܠܗ. ܐܗܐ virus، ܚܕ ܕܢܐ virus ܠܐ ܝܘܚ ܒܚܙܝܐ، ܒܥܝܢܢ ܠܐ ܚܙܚ ܠܗ، ܘܗܠܐ ܝܢܐ ܛܒܘܝ ܒܬܪܗ ܚܙܝ ܐܗܐ ܡܘ ܝܠܗ ܐܨܠܢ. Economy ܟܠܗ ܕܘܢܝܐ ܡܚܝܬܐ ܝܠܗ ܥܠ ܐܘܝܕܠܐ. ܘܥܕܢܐ ܕܒܥܝܐ ܝܢܐ ܩܐ ܐܘܡܬܐ ܕܝܢ ܡܢ ܓܘܝܗܝ ܡܚܪܒܝ، ܠܐ ܝܠܗ ܠܙܡ ܚܕ ܕܢܐ ܥܣܟܪ ܫܕܪܝ، ܚܕ ܕܢܐ microbe، ܚܕ ܕܢܐ virus، ܚܕ ܕܢܐ ܒܝܫܐ ܒܫܕܪܝ ܓܘܢ، ܗܝ ܫܘܬܐܣܢ ܒܬ ܡܚܝ ܠܗ ܥܠ ܐܪܥܐ ܘܒܠܒܠܝ ܠܗ ܥܠ ܚܕ ܓܒܐ ܕܩܕ ܠܐ ܗܘܝܐ ܝܘܬܪܢܐ ܩܐ ܐܘܡܬܢ. ܕܐܟܝ ܒܚܙܝܐ ܝܘܚ ܓܘ ܟܠ ܕܐܢܝ ܐܬܪ̈ܘܬܐ ܕܚܐܪܘܬܐ ܩܕ ܐܕܝܐ ܒܚܝܐ ܝܘܚ، ܟܡܐ ܕܐܝܬܠܢ ܫܘܬܐܣ̈ܐ ܕܐܚܢܢ ܐܝܬܠܢ، ܗܝܟ ܓܘܫܩܝܬܘܢ، ܗܝܟ ܥܕܢܐ ܠܐ ܝܢܐ ܬܘܡܡܗ ܗܝ ܘܠܝܬܐ ܕܩܕ ܫܩܝܠܐ ܗܘܐ ܠܩܕܠܗ. ܐܕܝܘܡ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ، ܥܕܢܐ ܡܫܬܐܠܢܘܬܐ ܕܢܛܪܘܬܐ ܒܫܩܠܐ ܝܠܗ ܥܠ ܩܕܠܗ، ܐܚܪܢܐ ܠܐ ܡܨܐ ܐܗܐ ܡܢܕܝ ܥܝܢܘܗ ܟܡܐ ܠܗܘܢ ܘܫܒܩܐ ܐܢܐ ܒܘܩܪ̈ܐ، ܩܒܪ̈ܐ، ܗܘܝ ܒܪܚܛܐ ܘܒܐܬܝܐ ܡܚܪܘܒܐ، ܘܗܘ ܡܢܕܝ ܟܡ ܓܘܪܐ ܕܩܕ ܐܚܢܢ ܠܐܟܐ ܒܫܩܠܐ ܝܘܚ ܐܗܐ ܝܘܩܪܐ ܝܠܗ ܢܛܪܘܬܐ. ܠܐ ܒܚܕ ܦܘܪܫܘܢܝܐ، ܟܠ ܚܕ ܗܘܐ ܡܚܪܘܒܐ ܥܠ ܦܬܐ ܕܐܗܐ ܐܪܥܐ ܓܘ ܐܘܡܬܐ ܕܝܢ، ܐܘܢ ܓܪܓ ܐܚܢܢ ܐܗܐ ܡܫܬܐܠܢܘܬܐ ܒܫܩܠܐ ܝܘܚ. ܗܘ ܩܒܪܐ، ܝܢ ܗܘ ܡܝܟܪܘܒ، ܝܢ ܗܘ virus، ܡܢ ܬܘܦܪܗ ܓܪܓ ܕܒܩܚ ܠܗ، ܩܕܡܬܐ ܕܟܠܗ ܡܚܙܝܚ ܠܗ ܩܐ ܟܠܘܟܘܢ، ܘܚܪܬܐ ܦܠܛܚ ܠܗ ܡܢ ܓܘ ܡܫܬܐܠܢܘܝܬ̈ܐ ܕܩܕ ܗܘܝܐ ܝܢܐ. ܗܕܐ ܩܕܡܝܐ. ܘܟܐ ܓܠܝܐ ܠܐܢܝ ܕܥܒܕܝܗܝ ܡܡܛܐ ܓܙܡܬܐ ܘܙܝܢܐ ܠܨܒܘܬܢ ܐܫܘܪܝܬܐ. ܠܐܟܐ ܪܒܐ ܪܒܐ ܒܓܠܝܐܝܬ ܕܘܟܬܢܘܝܐ. ܟܠ ܚܕ ܡܚܙܐ ܚܕ ܫܘܠܐ ܩܕ ܝܠܗ ܕܪܩܘܒܠ ܕܗܢܝܢܐ ܕܐܗܐ ܐܘܡܬܐ، ܐܚܢܢ ܓܪܓ ܗܘܚ ܒܩܪܡܐ ܟܠܝܐ ܬܡܐ، ܘܒܡܓܪܓ ܬܢܝ ܒܟܠ ܚܝܠܐ ܕܐܝܬܠܢ، ܐܚܢܢ ܗܘ ܐܢܫܐ expose ܥܒܕܚ ܠܗ، ܡܕܥܚ ܠܗ. ܐܙܠܚ ܠܩܕܡܐ. ܐܗܐ ܓܪܐ ܘܡܫܬܐܠܢܘܬܐ ܐܢܢܩܝܐ ܝܠܗ ܒܗܝ ܕܠܝܬܠܢ ܚܕ ܫܘܠܛܢܐ ܐܫܘܪܝܐ. ܒܚܙܝܐ ܝܘܚ ܠܐܟܐ ܐܗܐ ܓܪܐ ܩܡܘ ܒܫܩܠܐ ܝܘܚ ܐܚܢܢ ܥܠ ܩܕܠܢ. ܓܪܐ ܕܐܟܝ ܕܐܡܪܐ ܝܘܢ، ܠܐ ܝܠܗ ܗܣܢܝ ܚܕ ܕܐܢܐ ܡܫܬܐܠܢܘܬܐ ܫܩܠܬܐ ܘܐܚܟܝ ܒܫܡܐ ܬܢܬ ܐܢܐ ܐܬܝܢ ܠܐܟܐ ܝܘܢ ܢܛܘܪܐ. ܠܐ ܝܠܗ ܐܚܟܝ ܩܐ ܡܚܙܝܬܐ ܕܓܢܐ. ܐܢܐ ܐܢ ܗܘܢ ܚܝܝ ܡܘܬܒܐ، ܕܡܐ ܕܩܕܠܝ ܬܘܦܚܗ، ܟܠ ܚܝܘܬܝ ܡܢ ܐܝܕܐ ܝܗܒܗ، ܗܠ ܕܗܝ ܕܘܟܐ ܕܩܕ ܓܢܝ ܝܗܒܢܗ ܡܢ ܐܝܕܐ، ܢܛܘܪܘܬܐ ܕܐܗܐ ܐܘܡܬܐ ܓܪܓ ܡܝܬܢܗ ܥܠ ܐܝܬܘܬܐ. ܐܕܝܐ ܕܐܟܝ ܕܐܡܪܐ ܝܘܢ، ܐܢ ܒܝܟܘܬܐ ܕܥܒܝܕܐ ܗܘܐ ܥܠ ܐܘܡܬܐ ܕܝܢ، ܘܐܢ ܒܝܟܬ ܡܢ ܓܘܝ ܐܘܡܬܐ ܕܝܢ ܕܘܢܐ ܚܠܚܘܠܐ ܐܝܟ ܡܪܥܝܬܐ، ܐܚܢܢ ܠܐܟܐ ܝܘܚ ܢܛܘܪ̈ܐ ܘܒܬ ܟܠܚ ܐܝܟ ܢܛܘܪ̈ܐ. ܐܙܠܚ ܩܕܡܝܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܟܐ ܗܝܡܢܐ ܕܟܠ ܚܕܐ ܐܘܡܬܐ ܗܘܐ ܠܗ ܡܪܘܬܐ. ܠܐܟܐ ܒܚܙܝܐ ܝܘܚ ܐܗܐ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܠܐ ܝܠܗ ܒܐܬܝܐ ܚܕ ܕܐܢܐ ܡܝܕܝܐ ܗܘܝܐ ܐܝܟ ܒܚܙܝܐ ܝܘܚ ܐܢܐ ܥܕܢܬ̈ܐ، ܟܠ ܚܕ ܓܪܝܫܘܢ ܚܝܢܐ ܚܕ ܡܝܕܝܐ ܗܘܐ ܠܗ ܦܬܚܐ ܥܠ Facebook، ܛܘܠܢܐ، ܠܡܒܕܪ، ܪܒܐ ܡܢܕܝܢ̈ܐ ܕܘܙܘܬܐ ܒܚܙܝܐ ܝܘܚ، ܐܠܗܐ ܢܛܪ ܠܗܘܢ، ܐܢܝ ܕܒܥܝܐ ܝܢܐ ܚܕ ܫܘܠܐ ܥܒܕܝ، ܐܝܢܐ ܐܗܐ ܓܪܐ ܕܩܕ ܐܚܢܢ ܒܫܩܠܐ ܝܘܚ، ܩܡܘܕܝ ܒܫܩܠܐ ܝܘܚ؟ ܐܕܝܘܡ ܝܘܡܐ ܐܘܡܬܐ ܕܝܢ ܠܝܬ ܠܗ ܪܫܢܘܬܐ. ܪܫܢܘܬܐ ܠܝܬܢ، ܘܟܠ ܚܕ ܒܟܝܦܗ ܝܠܗ. ܝܥܢܝ ܐܢܝ ܒܝܟܬ ܕܩܕ ܐܕܝܘܡ ܝܘܡܐ ܓܘ ܟܠܗ ܕܐܗܐ ܕܘܢܝܐ ܒܝܟܘܬܐ ܕܥܒܕܐ ܝܢܐ، ܘܚܝܘܬܝܗܝ ܟܘܦܬܐ ܡܥܒܘܪܐ ܝܢܐ ܒܒܝܟܘܬܐ ܕܩܕ ܥܒܕܐ ܝܢܐ ܥܠ ܐܘܡܬܐ ܕܝܢ، ܐܝ ܠܝܒܐ ܕܩܕ ܥܒܕܐ ܝܢܐ ܥܠ ܐܘܡܬܐ ܕܝܢ، ܠܝܬ ܠܢ ܫܘܠܛܢܐ ܩܕ ܕܒܩ ܐܝܐ ܢܬܐ، ܡܘܓܒ ܬܢܝ ܝܢ ܗܘ ܛܘܦܪܐ ܫܩܠ ܠܗ ܪܦܝ ܠܗܘܢ ܓܘ ܙܒܠܐ، ܝܢ ܕܪܣܝ ܝܗܒܠ ܠܗ ܡܐܟ ܐܢܫ̈ܐ، ܕܐܟܝ ܕܟܠ ܚܕ ܐܬܪܐ ܝܕܥܝܬܘܢ ܩܐ ܕܐܢܝ ܕܩܕ ܟܐ ܦܠܚܝ ܕܪܩܘܒܠ ܕܗܘ ܐܘܡܬܐ ܝܢ ܕܗܘ ܫܘܠܛܢܐ، ܡܘܓܪܐ ܕܪܣܝ ܟܐ ܝܗܒܐ ܠܗ. ܐܚܢܢ ܐܕܝܘܡ ܕܐܟܝ ܕܠܝܬ ܠܢ ܪܫܢܘܬܐ، ܕܐܟܝ ܕܠܝܬ ܠܢ ܚܕ ܕܐܢܐ ܫܘܠܛܢܐ ܓܘ ܚܝܠܐ، ܐܚܢܢ ܓܪܓ ܓܪܒܚ ܗܘ ܡܢܕܝ ܕܡܨܚ ܥܒܕܚ ܠܗ، ܠܐ ܡܫܦܪܬܐ، ܠܐ ܙܕܘܥܬܐ، ܓܪܓ ܐܢܝ ܐܚܢܢ ܡܕܥܚ ܠܗܘܢ ܩܐ ܟܠܗ ܐܘܡܬܐ، ܕܐܟܝ ܗܘ ܚܝܠܐ ܠܝܬܠܢ ܩܕ ܚܕ ܫܘܠܛܢܐ ܬܠܝ ܠܗܘܢ ܪܫܚܬܐ، ܐܚܢܢ ܗܘ ܚܝܠܐ ܠܝܬܠܢ ܬܠܚ ܠܗܘܢ ܪܫܚܬܐ. ܐܝܢܐ ܗܘ ܚܝܠܐ ܐܝܬܠܢ ܡܕܥܚ ܠܗܘܢ ܓܘ ܕܐܗܐ ܕܘܢܝܐ. ܕܐܟܝ ܕܝܕܥܝܬܘܢ، ܒܝܟܘܬܐ ܒܦܨܠܐ ܦܨܠܐ ܦܪܝܫܐ ܟܐ ܐܬܝܐ. ܟܠ ܚܕ ܒܝܟܘܬܐ ܡܘܦܠܚܘܢܐ. ܓܘ ܦܘܠܝܛܝܩܐ ܡܘܦܠܚܘܢܐ. ܓܘ ܗܝܡܢܘܝܬܢ ܡܘܦܠܚܘܢܐ. ܓܘ ܟܠ ܚܕ ܡܢܕܝ ܐܗܐ ܒܝܟܘܬܐ ܡܘܦܠܚܘܢܐ، ܩܕ ܐܘܡܬܐ ܕܝܢ ܐܕܝܘܡ ܒܚܙܝܐ ܝܘܚ ܓܘ ܡܘܕ ܛܝܢܐ ܛܡܫܬܠܗ. ܘܐܕܝܘܡ ܝܘܡܐ ܗܠܡ ܡܘܓܒ ܬܢܝ، ܗܠܡ ܝܘܚ ܐܢܝ ܩܕ ܐܚܟܝ ܠܒܐ ܕܗܘ ܐܘܡܬܢܝܐ ܒܙܝ ܠܗ ܒܣܟܝܢܬܐ. ܐܙܚ ܩܕܡܝܐ. ܦܪܝܫܐܝܬ ܐܘܡܬܐ ܐܫܘܪܝܬܐ. ܐܫܘܪ̈ܝܐ ܚܫܝܚܐ ܝܢܐ ܘܣܢܝܩܐ ܝܢܐ ܠܦܘܠܚܢܐ ܓܘ ܓܓܠ̈ܐ ܓܘܢܝ̈ܐ ܘܦܘܠܝܛܝܩܝ̈ܐ. ܠܐܟܐ ܪܒܐ ܒܫܪܪܐܝܬ ܘܓܠܝܐܝܬ ܐܚܪܢܐ ܕܘܟܬܢ ܗܘܝܐ. Assyrian National Broadcasting ܗܡܘܢܐ ܝܠܗ ܩܕ ܐܘܡܬܐ ܕܝܢ ܐܝܟ ܐܘܡܘܬ̈ܐ ܐܚܪ̈ܢܐ، ܐܝܟ ܟܠܗ ܐܘܡܘܬ̈ܐ ܐܚܪ̈ܢܐ ܓܘ ܕܐܗܐ ܕܘܢܝܐ، ܡܢ Europe ܕܒܩܚ، ܡܢ North America، ܡܢ South America، ܡܢ Australia، ܡܢ ܟܠܗ Europe، ܐܬܪ̈ܘܬܐ ܩܕ ܐܝܬܠܗܘܢ ܚܕ ܫܘܠܛܢܐ ܩܕ ܝܠܗ ܫܘܠܛܢܐ ܐܢܫܝܐ. ܓܘ ܗܝܟ ܚܕ ܡܢ ܕܐܢܝ ܫܘܠܛܢ̈ܐ، ܚܕ ܐܢܫܐ ܕܗܝܡܢܘܬܐ ܠܝܬ ܠܗ ܗܩܘܝܬܐ vote ܝܗܒܠ. ܐܕܝܘܡ ܒܚܙܝܐ ܝܘܚ ܓܘ ܐܡܪܝܟܐ ܒܚܝܐ ܝܘܚ. ܫܒܘܩ ܡܢ congressmanܐ، senatorܐ، ܪܫܢܘܝܬ̈ܐ ܕܩܕ ܐܗܐ ܐܬܪܐ ܐܝܬܠܗ. ܐܢ ܚܙܝܬܘܢ religion ܟܠܝܬܐ ܝܠܗ completely ܩܡ ܬܪܥܐ. ܐܝܬ ܥܕܢܐ ܕܚܕܟܡܐ ܥܕܢܐ ܚܕܟܡܐ ܫܘܠܘܓܝܬܐ ܕܥܒܕܝ ܐܢܐ ܕreligious ܐܢܫ̈ܐ، ܒܚܙܝܐ ܝܘܚ ܡܘܓܪܐ ܬܘܦܐ ܬܢܟܐ ܫܕܘܪܢܐ ܚܕ ܓܗܐ ܒܝܬܐ ܒܬܠܚܘܢܐ ܘܚܕ ܓܗܐ، ܡܘܓܒ ܬܢܝ، ܐܝܬܐ ܡܓܡܘܥܘܢܐ. ܕܐܟܝ ܕܥܒܝܕ ܠܗܘܢ ܓܘ Waco, Texas، ܘܪܒܐ ܕܘܟܢ̈ܐ ܐܚܪ̈ܢܐ ܩܕ ܐܕܝܐ ܠܐ ܐܙܚ ܒܬܪܗ. ܐܙܚ ܚܙܚ. ܐܝܟ ܚܕܐ ܐܘܡܬܐ ܥܠܡܝܬܐ، ܐܝܟ ܟܠ ܚܕܐ ܐܘܡܬܐ ܐܚܪܬܐ ܚܕܬܐ ܟܫܝܪܬܐ. ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܒܬ ܡܩܘܝܐ ܘܣܢܕܐ ܠܦܪܨܘܦܐ ܘܠܫܘܬܐܣ̈ܐ ܒܫܘܬܦܬܐ ܕܦܘܠܚܢܢ ܠܫܬܘܣܐ ܐܬܘܪ ܚܐܪܬܐ ܘܥܠܡܝܬܐ. ܒܚܙܝܐ ܝܘܚ ܠܐܟܐ، ܐܚܢܢ ܐܝܟ ܚܕ ܢܛܘܪܐ ܕܐܗܐ ܫܡܐ، ܢܛܘܪܐ ܕܐܗܐ ܐܘܡܬܐ، ܘܠܝܬܢ ܡܘܕܝ ܝܠܗ ܠܐܟܐ. ܓܪܓ ܡܫܟܚܚ ܘܗܝܪܚ ܩܐ ܕܗܘ ܐܢܫܐ، ܝܢ ܩܐ ܕܗܘ ܫܘܬܐܣܐ ܕܩܕ ܝܠܗ ܚܕ ܫܘܠܐ ܛܒܐ، ܝܢ ܚܕ ܓܪܐ ܒܫܩܠܐ ܝܠܗ ܓܘ ܚܝܘܬܗ، ܩܕ ܐܡܨ ܗܝܪ ܚܕ ܓܒܐ، ܗܝܪ ܐܗܐ ܐܘܡܬܐ. ܩܕ ܛܘܦܣܐ، ܐܙܚ ܚܙܚ ܐܗܐ ܡܝܩܪܐ David Albazi، ܕܐܟܝ ܕܐܝܬ ܠܗ ܚܕ ܚܘܪܙܐ ܕܬܦܩܝܬ̈ܐ ܐܘܡܬܢܝ̈ܐ ܥܒܕ ܠܗ. ܐܙܚ ܚܙܚ ܡܢ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܕܘܠܗ ܬܦܩܬܐ ܥܒܕܐ. ܘܚܙܚ ܦܪܣܬܐ ܐܘܡܬܢܝܬܐ ܐܫܘܪܝܬܐ ܡܘܕܝ ܝܠܗ ܠܐܟܐ ܒܛܠܒܐ، ܘܡܘܕܝ ܒܚܙܝܐ ܝܠܗ ܡܢ ܕܐܢܝ ܩܕ ܒܥܝ ܓܪܒܝ ܩܕ ܩܐ ܐܘܡܬܐ ܚܕ ܝܘܬܪܢܐ ܡܡܛܝ ܡܢ ܚܕ ܓܒܐ. ܐܙܚ ܚܙܚ ܡܝܩܪܐ David Albazi ܘܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܠܐܟܐ ANB ܡܘܕܝ ܓܪܘܒܐ ܝܠܗ ܥܒܕܐ. ܐܙܚ ܓܫܩܚ. ܓܫܩܘܢ ܠܕܐܢܝ ܫܟܠ̈ܐ، ܘܕܟܘܪܘܢ ܣܗܡܐ ܙܘܕܐ ܝܗܘܐ refugee ܕܝܢ ܒܟܠܗ ܐܬܪ̈ܘܬܐ، ܡܢ ܫܒܥܝ̈ܐ ܘܗܠ ܐܕܝܐ. ܕܟܘܪܘܢ ܝܘܡܢ̈ܐ ܘܗܝܪܘܢ ܩܐ ܒܢܝ̈ ܐܘܡܬܘܟܘܢ. ܡܝܩܪܬܐ ܓܘܠܝܢܐ، ܐܝܬܠܟܝ ܡܢܕܝ ܐܚܪܢܐ ܒܥܝܬ؟ ܚܕ ܡܢܕܝ، ܚܕ ܡܢܕܝ ܐܚܪܢܐ. ܦܩܕ، ܦܩܕ. ܐܢܐ ܐܝܟ ܥܒܕܬܐ ܩܕ، ܐܝܟ ܚܪܬܐ ܢܫܐ ܩܕ ܡܢ ܐܝܪܢ ܦܠܝܛ ܠܝ ܐܬܐ ܠܝ ܓܘ ܐܡܪܝܟܐ ܒܚܝܐ ܝܘܢ. ܠܝܬ ܠܝ ܗܩܘܬܐ ܬܢܝܢ ܠܐ ܦܠܘܛܘܢ، ܦܘܫܘܢ ܓܘ ܐܬܪܐ ܕܐܒܗ̈ܬܢ، ܐܚܢܢ ܬܓܒܪܚ ܠܘܟܘܢ، ܬܢܚ ܩܐ ܛܘܦܣܐ. ܐܝܢܐ ܐܢ ܐܢܫ̈ܐ ܓܢܒܪ̈ܐ ܝܢܐ، ܒܚܝܐ ܝܢܐ ܓܘ ܢܘܝܪܐ، ܓܘ ܐܬܪܐ ܕܐܒܗ̈ܬܢ، ܘܦܝܫܐ ܝܢܐ ܬܡܐ، ܐܚܢܢ ܘܠܝܬܢ ܝܠܗ ܩܐ ܕܐܢܝ ܙܐ ܓܪܓ ܚܡܚ. ܩܡܘ؟ ܣܒܒ ܐܚܢܢ ܐܢ ܠܐ ܗܘܝ ܠܢ ܐܢܫ̈ܐ ܓܘ ܐܬܪܐ ܕܐܒܗ̈ܬܢ، ܓܘ ܐܪܥܐ ܕܐܒܗ̈ܬܢ، ܥܠ ܦܬ ܐܪܥܐ ܕܐܒܗ̈ܬܢ، ܒܬ ܬܠܩܚ ܓܘ ܓܠܘܬܐ. ܐܗܐ ܚܕ ܚܘܙܕܓܐ ܪܒܐ ܓܘܪܐ ܝܠܗ ܒܐܬܝܐ ܝܠܗ، ܐܗܐ ܓܘܢܚܐ ܪܒܐ ܓܘܪܐ ܝܠܗ ܒܐܬܝܐ. ܪܒܐ ܕܘܙ. ܦܣܐ ܪܣܬܘܬܐ ܬܢܝܢܐ، ܕܘܙܘܬܐ ܒܥܝܬܘܢ، ܗܘ ܡܢܕܝ ܕܐܢܐ ܚܙܝܬܢ ܓܘ ܥܝܪܩ، ܐܢ مقايسة، ܐܢ compare ܥܒܕܢܐ، ܡܬܢܐ ܓܘ ܚܕ ܡܣܝܬܐ ܒܝܠ ܐܗܘܠܬܐ ܕܐܢܫ̈ܐ ܕܝܢ ܩܕ ܐܕܝܐ ܒܚܝܐ ܝܢܐ ܓܘ Jordan، ܬܘܪܟܝܐ ܘܠܒܢܢ. ܪܒܐ ܐܗܘܠܬܐ ܕܐܢܫ̈ܐ ܕܝܢ ܓܘ ܥܝܪܩ ܒܘܫ ܨܦܝܝ ܝܠܗ ܡܢ ܕܐܢܝ ܒܚܝܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ. ܝܥܢܝ ܡܓܕ ܐܗܘܠܬܐ ܕܐܢܝ ܒܚܝܐ ܝܢܐ ܐܝܟ refugee ܒܕܪ ܡܢ ܥܝܪܩ ܪܒܐ ܚܪܒܐ ܝܠܗ. ܐܝܢܐ ܓܪܓ ܟܠܚ ܡܢ ܕܐܢܝ ܒܟܠܝܐ ܝܢܐ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ displaced، ܕܘܙ ܝܠܗ ܐܝܟ ܕܐܡܪܐ ܝܬܘܢ displaced، ܕܐܢܝ ܓܘ ܐܪܒܝܠ ܘܕܘܟܢ̈ܐ ܐܚܪ̈ܢܐ، ܓܘ ܒܓܕܕ ܐܝܬܠܢ displaced. ܐܝܢܐ ܓܪܓ ܦܠܚܚ ܡܢ ܚܘܟܡܐ ܕܐܡܪܝܟܐ، ܦܠܚܚ ܡܢ ܚܘܟܡܐ، ܬܢܚ Poland ܝܠܗ، Hungary ܝܠܗ، ܩܕ ܡܗܘܝ ܗܝܪ̈ܝܬܐ، ܩܕ ܒܓܠܕܘܬܐ ܒܢܝ ܠܗ ܐܬܪܐ ܕܐܒܗ̈ܬܢ. ܐܚܢܢ ܓܪܓ ܗܘܝ ܠܢ ܣܗܡܐ، ܐܚܢܢ ܙܐ ܓܪܓ ܒܢܚ، ܠܐ ܓܪܓ ܣܦܪܚ ܢܘܟܪ̈ܝܐ ܒܢܝ ܩܐ ܕܝܢ، ܐܚܢܢ ܙܐ ܓܪܓ ܒܢܚ ܐܬܪܐ ܕܓܢܢ. ܗܠܒܬ ܐܢܐ ܚܕ ܡܢܕܝ ܒܥܝܢ ܡܕܟܪܢ ܩܕܡ ܦܪܩܚ ܠܗ ܚܘܪܙܢ. ܐܢܐ ܠܐ ܝܘܢ ܥܒܕܐ encourage ܩܕ ܐܢܫ̈ܐ ܦܠܛܝ، ܐܝܟ ܕܡܘܕܥ ܠܟܝ ܒܚܙܝܐ ܝܘܬ ܐܝܓܗ ܕܝܢܐ ܦܠܛܐ، ܕܡܓܕ ܪܙܝܠܘܬܐ ܝܠܗ، ܒܚܙܝܐ ܝܢܐ ܟܬܘܢܘܬܐ، ܒܚܙܝܐ ܝܢܐ ܟܦܢܐ، ܒܚܙܝܐ ܝܢܐ ܚܝܘܬܐ ܠܐ ܒܣܡܬܐ، ܠܐ ܝܢܐ ܒܝܕܥܝܐ ܐܝܡܢ ܦܝܫܝ ܦܘܠܛܐ. Encourage ܠܐ ܝܘܢ ܥܒܕܐ، ܐܚܟܝ ܐܢܐ، ܐܢܝ ܕܝܢܐ ܦܠܝܛܐ، ܕܝܢܐ ܗܘܝܐ مجبور ܩܕ ܦܠܛܝ ܗܘܘ ܘܦܠܝܛ ܠܗܘܢ، ܚܫ ܠܗܘܢ ܬܡܐ، ܓܪܓ ܗܝܪܚ ܠܗܘܢ، ܠܐ ܫܚܠܦ ܠܗܘܢ، ܠܐ ܡܢܫܝܚ ܠܗܘܢ. ܓܪܓ. ܐܠܗܐ ܒܪܟ ܠܘܟ ܡܝܩܪܐ ܒܙܝ، ܩܐ ܕܐܗܐ ܦܪܣܬ ܕܝܗܒܐ ܠܘܟܘܢ ܩܬܝ، ܐܚܢܢ ܐܢܐ ܗܝܪ̈ܝܬܐ ܡܡܛܘܝܚ ܩܐ ܟܠ ܚܕ ܦܪܨܘܦܐ ܕܡܢ ܟܠ ܥܘܡܪܐ ܝܠܗ، ܩܐ ܕܝܝ ܬܦܘܬ ܠܝܬܢ، ܩܐ ܕܝܢ ܬܦܘܬ ܠܝܬܢ. ܒܢܝ̈ ܐܘܡܬܢ ܝܢܐ، ܐܚܘܢܘ̈ܬܢ ܚܬܘ̈ܬܢ ܝܢܐ، ܘܐܚܢܢ ܓܪܓ ܟܠܚ ܡܢܝܗܝ، ܓܪܓ ܟܠܚ ܡܢܝܗܝ ܗܠ ܦܪܩܬܐ. ܡܝܩܪܬܐ ܓܘܠܝܢܐ، ܗܘܝܬ ܒܣܝܡܬܐ ܪܒܐ ܪܒܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ ܩܕ ܡܕܥܚ ܐܢ ܐܢܫ̈ܐ ܐܝܬܠܗܘܢ ܐܢܫ̈ܐ، ܐܝܬܠܗܘܢ ܚܡܝܢ̈ܐ. ܚܕܐ ܐܚܪܬܐ ܗܘܝܬ ܒܣܝܡܬܐ ܪܒܐ ܪܒܐ. ܚܕ ܫܘܠܐ ܓܢܒܪܐ ܝܠܗ، ܚܕ ܫܘܠܐ ܐܘܡܬܢܝܐ ܝܠܗ. ܐܢܫ̈ܐ ܐܝܟ ܕܝܟܝ ܘܐܚܪ̈ܢܐ ܠܐ ܝܢܐ ܡܢܫܘܝܐ ܐܢܫ̈ܐ ܓܘ ܡܕܢܚܐ ܡܨܥܝܐ. ܗܘܝܬ ܒܣܝܡܬܐ ܪܒܐ ܪܒܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ. ܒܣܝܡܐ ܪܒܐ، ܐܠܗܐ ܒܪܟ ܠܘܟܘܢ ܘܚܝܘܟܘܢ. ܐܘܦ ܐܢܬ ܗܘܝܬ ܒܣܝܡܬܐ ܪܒܐ، ܒܣܝܡܬܐ ܥܙܝܙܬܐ. ܠܐܟܐ ܒܚܙܝܐ ܝܘܚ Assyrian National Broadcasting ܡܘܕܝ ܝܠܗ ܒܚܙܝܐ، ܡܘܕܝ ܝܠܗ ܒܫܡܥܝܐ. ܩܡܘ ܐܚܢܢ ܐܝܟ ܚܕܐ ܐܘܡܬܐ ܠܐ ܓܪܓ ܗܘܝ ܠܢ ܚܕܐ ܪܫܢܘܬܐ؟ ܒܚܙܝܐ ܝܘܚ 90% ܡܢ ܐܘܡܬܐ ܕܝܢ ܐܕܝܘܡ ܓܘ ܓܠܘܬܐ ܒܚܝܐ ܝܠܗ. ܡܢ ܒܬܪ ܕܐܗܐ ܚܘܪܙܐ ܕܡܝܩܪܬܐ ܓܘܠܝܢܐ ܬܝܡܘܪܙܝ ܡܢ ܡܝܩܪܐ ܕܝܘܝܕ ܐܠܒܙܝ، ܟܡܐ ܬܠܝܦܘܢ̈ܐ ܗܘܐ ܠܗܘܢ ܠܐܟܐ. ܕܘܙ ܬܢܢܘܟܘܢ، ܟܡܐ ܬܠܝܦܘܢ̈ܐ ܗܘܐ ܠܗܘܢ ܩܕ ܪܒܐ ܠܒܐ ܕܝܝ ܥܓܘܙ ܠܗ ܩܕ ܓܪܓ ܐܢܐ ܡܢܕܝܢ̈ܐ ܐܢܐ ܩܐ ܕܝܘܟܘܢ ܬܢܢܘܢ. ܟܡܐ ܓܢܬ̈ܐ ܬܠܝܦܘܢ ܥܒܕܐ ܝܢܐ ܩܐ ܕܝܝ ܒܐܡܪܐ ܝܢܐ، ܢܝܢܘܣ، ܒܫܡܐ ܒܩܪܝܐ ܝܢܐ، ܒܐܡܪܐ ܢܝܢܘܣ، ܐܚܢܢ ܓܘ ܕܐܢܐ ܐܬܪ̈ܘܬܐ ܕܓܠܘܬܐ، ܓܘ ܕܐܢܐ ܐܬܪ̈ܘܬܐ ܕܚܐܪܘܬܐ، ܚܕܟܡܐ ܥܕܢܝ̈ܐ ܐܘܚܟܐ ܒܐܟܠܐ ܝܘܚ ܩܕ ܠܐ ܝܘܚ ܡܨܝܐ ܕܡܟܚ ܡܢ ܡܪܐ ܕܠܒܢ، ܡܢ ܡܪܐ ܕܟܝܣܢ، ܐܘܚܟܐ ܕܐܟܝܠܚ ܠܐ ܝܘܚ ܒܫܪܐ ܕܡܟܚ. ܩܡܘ ܠܐ ܝܘܚ ܒܫܪܐ ܡܛܚ ܥܠ ܕܐܢܝ ܨܒܝ̈ܐ ܩܕ ܐܕܝܘܡ ܓܪܓ ܝܡܐ ܚܕ ܝܠܐ ܙܥܘܪܐ ܐܬܘܪܝܐ ܫܕܪܐ ܠܗ ܓܘ ܐܬܪ̈ܘܬܐ ܩܕ ܡܫܠܡܢ̈ܐ، ܓܘ ܐܬܪ̈ܘܬܐ ܕܢܘܟܪ̈ܝܐ، ܐܝܕܝܗܝ ܦܫܛܝ ܠܗ ܙܐ ܓܒܝܘܬܐ ܥܒܕܝ. ܐܗܐ ܝܠܗ ܐܕܝܘܡ ܡܝܩܪܬܐ ܓܘܠܝܢܐ ܗܘܝܐ ܒܣܝܡܬܐ ܘܐܠܗܐ ܢܛܪܗ ܩܐ ܕܗܘ ܚܘܒܐ، ܩܐ ܕܗܘ، ܐܢܐ ܐܝܩܪܐ ܡܬܘܝܢ ܩܐ ܕܗܘ ܚܘܒܐ ܕܩܕ ܒܚܙܝܐ ܝܠܗ ܟܠܗ ܐܘܡܬܢ ܒܚܕ ܓܘܢܐ. ܠܐ ܝܠܗ ܬܚܡܘܢܐ ܡܘܕܝ ܥܕܬܐ، ܡܢܝ ܩܐ ܓܢܗ ܡܘܓܪܐ ܦܪܝܫܐ ܝܠܗ، ܡܘܕܝ ܫܡܐ ܡܘܬܒܐ ܝܠܗ. ܬܚܡܘܢܐ ܝܠܗ ܡܛܝܐ ܥܠ ܟܠܗ ܒܢܘܢ̈ܐ ܘܒܢܬ̈ܢ. ܐܬܘܪ̈ܝܐ. ܐܚܢܢ ܩܡܘ ܠܐ ܓܪܝ ܐܝܟ ܚܕܐ ܐܘܡܬܐ ܗܘܚ ܓܢܢ ܗܕܘܪܐ، ܗܘܚ ܡܝܐ ܪܝܙܐ ܓܘܢ، ܐܢ ܠܝܬ ܗܘܐ ܐܢܝ ܒܝܫ̈ܐ ܓܘ ܚܝܘܬܐ ܕܝܢ؟ ܐܚܢܢ ܐܢ ܟܠ ܚܕܐ ܐܘܡܬܐ ܐܚܪܬܐ ܚܙܚ ܠܗ، ܐܢ ܐܚܢܢ ܡܕܒܩܚ ܠܗ ܓܢܢ ܡܢ ܐܘܡܘܬ̈ܐ ܐܚܪ̈ܢܐ ܕܩܕ ܬܢܚ ܚܝܘܬܝܗܝ ܗܘܝܬ ܠܗ ܐܝܟ ܚܝܘܬܐ ܕܝܢ، ܐܪ̈ܡܢܝܐ، ܝܗܘܕܝ̈ܐ، ܐܝܬ ܠܗܘܢ ܫܘܬܐܣ̈ܐ ܩܕ ܡܨܝ ܡܛܝ ܥܠ ܟܠ ܚܕ ܡܢܕܝ. ܐܢ ܚܕܐ ܕܘܟܬܐ ܢܘܪܐ ܕܒܩ ܠܗ ܟܐ ܡܨܝ ܡܛܝ، ܐܢ ܚܕܐ ܕܘܟܬܐ ܣܝܠ ܠܘܒܠܐ ܠܗ، ܡܝܐ ܠܘܒܠܐ ܠܗ ܡܛܝ ܥܠܗ، ܐܢ ܚܕܐ ܕܘܟܬܐ ܚܕ ܩܝܘܢܕܝܢܘܣ ܗܘܐ ܠܗ ܝܕܥܝ ܡܘ ܝܢܐ ܥܒܕܐ. ܐܚܟܝ ܗܝ ܐܘܡܬܐ ܩܕ ܐܝܟ ܥܪܒܐ ܦܝܫܚ ܗܠ ܐܕܝܐ ܠܐ ܪܫܢܘܬܐ، ܠܐ ܕܒܪܢܘܬܐ، ܒܚܙܝܐ ܝܘܚ ܐܝܬ ܗܘ ܚܝܠܐ ܟܡ ܓܘܪܐ ܩܕ ܐܚܢܢ ܐܝܬܠܢ ܝܠܗ ܓܘ ܓܠܘܬܐ. ܐܝܢܐ ܚܙܚ، ܐܝܡܢܝ ܡܢ ܕܐܢܝ ܫܘܬܐܣ̈ܢ، ܐܝܡܢܝ ܡܢ ܕܐܢܝ ܥܕܬ̈ܢ، ܐܝܡܢܝ ܡܢ ܕܐܢܝ ܐܢܫ̈ܐ ܕܩܕ ܟܐ ܡܨܝ ܗܘܘ ܐܗܐ ܕܒܪܢܘܬܐ ܡܝܬܝ ܗܘܘ ܠܗ ܥܠ ܐܝܬܘܬܐ؟ ܡܘܝܘܢܐ ܐܝܡܢܝ؟ ܩܡܘ ܥܕܢܐ ܒܐܬܝܐ ܝܠܗ ܫܡܐ ܕܪܫܢܘܬܐ، ܟܠܗ ܫܪܘܝܢܐ ܒܪܓܕܐ، ܟܠܗ ܚܡܚܡܬܐ ܒܕܒܩܐ ܝܠܗ، ܟܠܗ ܒܪܒܬ ܩܘܝܪ̈ܐ ܛܒܘܝܢܐ ܩܕ ܡܫܟܚܝ ܠܗ، ܟܠ ܚܕ ܡܛܝܐ ܠܗ ܚܕ ܒܙܐ ܡܫܟܘܚ ܠܗ ܐܝܟ ܩܘܒܪܐ ܓܢܗ ܕܫ ܠܗ ܬܡܐ، ܥܕܢܐ ܒܐܬܝܐ ܝܠܗ ܫܡܐ ܕܪܫܢܘܬܐ ܓܘ ܕܐܗܐ ܐܘܡܬܐ؟ ܪܫܢܘܬܐ ܐܚܢܢ ܟܐ ܡܨܚ ܡܝܬܚ ܠܗ ܠܐܝܬܘܬܐ، ܐܝܢܐ ܐܢ ܒܥܝܚ. ܐܘܡܬܐ ܓܢܗ ܒܝܕܥܝܐ ܝܠܗ، ܐܢ ܠܐ ܒܪܫܢܘܬܐ ܗܘܚ، ܚܝܘܬܢ دائم ܐܗܐ ܝܠܗ. ܥܕܢܐ ܕܐܬܐ ܠܗ ܪܫܢܘܬܐ، ܩܕ ܫܩܠܐ ܠܗ ܡܫܬܐܠܢܘܬܐ، ܘܩܒܠܐ ܠܗ ܡܫܬܐܠܢܘܬܐ ܐܝܟ ܚܕܐ ܡܫܬܐܠܢܘܬܐ، ܠܐ ܩܕ ܟܠ ܚܕ ܐܙܠ ܝܬܒ ܥܠ ܟܘܪܣܝܗ، ܘܡܘܓܟ ܬܢܝ ܟܘܣܝܬܗ ܕܒܩ ܠܗ ܒܪܝܫܗ، ܘܒܫܪܐ ܡܫܦܪ ܒܕܐܗܐ، ܡܫܦܪ ܒܕܐܗܐ ܥܕܬܐ، ܡܫܦܪ ܒܕܗܘ ܓܒܐ، ܡܫܦܪ ܒܕܐܗܐ ܐܢܫܐ، ܠܐ. ܡܫܬܐܠܢ̈ܐ ܕܐܚܢܢ ܣܢܝܩܐ ܝܘܚ، ܓܪܓ ܗܘܝ ܐܘܪ̈ܙܐ. ܗܕܝܐ ܠܝܬ ܠܝ ܫܘܠܐ ܐܢ ܢܫ̈ܐ ܝܢܐ ܝܢ ܐܘܪ̈ܙܐ ܝܢܐ. ܐܝܢܐ ܓܪܓ ܗܘܝ ܠܗܘܢ ܗܘ ܓܪܡܐ ܕܚܨܐ، ܩܕ ܐܗܐ ܡܫܬܐܠܢܘܬܐ ܫܩܠܝ ܠܗ ܥܠ ܩܕܠܝܗܝ ܘܬܡܡܝ ܠܗ. ܠܐ ܝܠܗ ܗܘܝܬܐ ܡܣܚܪܐ ܐܗܐ ܐܘܡܬܐ ܕܝܢ. ܒܟܠܗ ܐܝܩܪܝ ܩܐ ܡܝܩܪܬܐ ܓܘܠܝܢܐ ܬܝܡܘܪܙܝ، ܐܚܟܝ ܬܚܡܢܘܢ، ܐܢ ܐܝܐ ܒܪܬܐ ܐܗܐ ܫܘܠܐ ܠܐ ܕܠܐ، ܚܙܚ ܡܢܝ ܡܛܐ ܥܠ ܗܘܪܐ ܕܐܢܝ ܚܕܟܡܐ ܝܡܬ̈ܐ، ܒܒܘܬ̈ܐ، ܝܠ̈ܐ ܙܥܘܪ̈ܐ ܩܕ ܗܘܝܢܐ ܟܦܝܢ̈ܐ، ܦܝܫܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܕܠܒܢܢ، ܓܘܪܕܢ ܘܣܘܪܝܐ ܘܐܝܟܐ ܕܝܢܐ ܟܦܝܢ̈ܐ. ܡܢܝ ܬܚܡܘܢܐ ܝܠܗ ܥܠܗ؟ ܡܢܝ ܬܚܡܘܢܐ ܝܠܗ ܥܠܗ؟ ܐܝܢܐ ܐܢ ܨܦܝܝ ܓܫܩܚ، ܕܒܪܢܐ ܕܟܠ ܚܕ ܫܘܬܐܣܐ ܘܐܢܝ ܕܒܪܢܐ ܕܩܕ ܐܕܝܘܡ ܓܢܝܗܝ ܒܝܕܥܝܐ ܝܢܐ ܕܒܪܢܐ ܘܫܩܝܠܐ ܝܢܐ ܐܗܐ ܚܒܪܐ ܕܕܒܪܢܘܬܐ joke، ܡܫܐܠܠܗ، ܩܕܠܝܗܝ ܒܒܠܛܐ ܠܐ ܡܚܝܐ، ܘܡܘ، ܐܢܝ ܕܐ ܐܘܚܟܐ ܟܚܠܝ ܒܠܝܠܢ̈ܐ ܩܕ ܡܢ ܡܪܥܐ ܕܟܝܣܐ ܠܐ ܡܨܝ ܕܡܟܝ. ܐܙܚ ܚܙܚ ܡܝܩܪܐ ܕܝܘܝܕ ܐܠܒܙܝ، ܐܚܪܢܐ ܡܢ ܡܢܝ ܕܘܠܗ interview ܥܒܕܐ، ܘܚܙܚ ܐܢܝ ܓܘܢܩ̈ܐ ܕܝܢ ܛܠܒܬܐ ܡܘ ܝܠܗ. ܡܝܩܪܐ ܝܘܣܦ ܒܝܬ ܝܘܣܦ، ܒܥܘܬܘܟ. ܩܐ ܟܠܗ ܥܡܐ ܐܫܘܪܝܐ ܝܥܢܝ. ܗܐ. ܐܢܐ 100 ܫܢ̈ܐ ܡܢ ܩܛܠܬܐ ܕܡܪܝ ܒܢܝܡܝܢ، ܐܝܬ ܗܘܐ ܚܕ ܛܐܠܬܐ ܓܘܪܬܐ ܩܐ ܩܛܠܬܐ ܕܝܗ، ܩܡ ܒܪܒܙܬܐ ܩܕ ܠܐ ܗܘܐ ܚܕ ܡܕܒܪܢܘܬܐ ܩܐ ܐܘܡܬܐ ܐܫܘܪܝܬܐ. ܡܨܢ ܐܡܪܢ ܡܢ ܕܗܝܓܗ ܗܠ ܐܕܝܐ، ܥܠܬܐ ܕܐܘܡܬܐ ܐܫܘܪܝܬܐ ܝܠܗ أنه ܠܝܬ ܠܗ ܚܕ ܡܕܒܪܢܘܬܐ. ܝܥܢܝ، ܒܠܟܐ ܕܓܡܥܬܐ ܕܪܫܐ ܕܐܡܕܝܐ ܗܘܝܐ ܗܘܐ ܚܕܐ ܥܠܬܐ ܩܐ ܚܝܬܐ ܩܕ ܗܘܐ ܗܘܐ ܗܘ ܡܢܕܝ، ܐܚܟܝ ܠܐ ܗܘܐ ܠܗ. ܘܡܨܢ ܐܡܪܢ ܩܕ ܐܢܐ ܓܪܒܝܬ̈ܐ ܩܐ ܬܓܒܪܬܐ ܝܢ ܩܐ ܡܩܡܬܐ ܕܚܕ ܡܕܒܪܢܘܬܐ ܕܐܘܡܬܐ ܐܫܘܪܝܬܐ ܠܐ ܝܠܗ ܚܕܬܐ. ܝܥܢܝ ܝܠܗ ܪܒܐ ܥܬܝܩܬܐ ܘܐܝܬܢ ܪܒܐ ܓܘܪܒܐ ܐܠܗ ܕܝܗ. ܐܚܟܝ ܡܨܢ ܐܡܪܢ ܟܡܐ ܕܐܚܢܢ ܠܐ ܗܘܐ ܠܢ ܚܕ ܡܕܒܪܢܘܬܐ، ܐܝܐ، ܝܥܢܝ ܐܘܡܬܐ ܐܫܘܪܝܬܐ ܐܝܐ ܒܬ ܗܘܝܐ ܚܠܐ ܕܝܗ، ܐܝܐ ܗܘܝܐ ܗܕܟܐ ܝܢܐ، ܘܐܢ ܠܐ ܗܘܝܐ ܐܢܝ ܓܘܢܩ̈ܐ ܩܕ ܐܢܐ ܡܢ ܩܘܪܒܐ ܡܢܝܗܝ ܗܘܡܙܡܢ، ܐܢܝ ܐܝܬܠܗܘܢ ܚܕܐ ܬܚܡܢܬܐ ܩܕ ܡܝܬܝ ܚܕܐ ܪܫܢܘܬܐ ܩܐ ܕܐܗܐ ܐܘܡܬܐ. ܡܢ ܩܘܪܒܐ ܬܝܒܚ ܗܘܡܙܡܚ، ܐܢܝ ܕܐܗܐ ܡܫܬܐܠܢܘܬܐ ܠܐ ܝܢܐ ܫܩܝܠܗ ܩܠܘܠܬܐ. ܪܒܐ ܚܙܘܩܝ̈ܐ ܥܒܝܕܐ ܝܢܐ، ܚܝܫܐ ܝܢܐ ܓܘ ܟܠ ܕܐܢܝ ܐܬܪ̈ܘܬܢ، ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ، ܡܢ ܐܡܪܝܟܐ، ܡܢ ܬܢܚ ܟܢܕܐ، ܟܠ ܝܘܪܘܦ، ܟܠ ܐܢܝ ܐܬܪ̈ܘܬܐ ܚܕܝܪܐ ܝܢܐ، ܐܗܐ ܟܟܚܐ ܫܩܝܠܗ ܝܢܐ ܥܠ ܩܕܠܝܗܝ. ܘܒܚܙܝܐ ܝܘܚ ܠܐܟܐ ܒܡܘܕܝ ܦܨܠܐ ܒܐܡܪܐ، ܐܢ ܐܘܡܬܐ ܕܝܢ ܠܐ ܗܘܝܐ ܠܗ ܪܫܢܘܬܐ، ܝܠܗ ܗܒܣ. ܐܚܪܢܐ ܐܙܠܚ ܡܢ ܗܪ ܫܪܝܬܐ ܫܡܥܚ ܠܗ. ܗܠ ܚܪܬܐ. ܝܥܢܝ، ܒܠܟܐ ܕܓܡܥܬܐ ܕܪܫܐ ܕܐܡܕܝܐ ܗܘܝܐ ܗܘܐ ܚܕܐ ܥܠܬܐ ܩܐ ܚܕܐ ܝܬܐ ܩܕ ܗܘܐ ܗܘܐ ܗܘ ܡܢܕܝ، ܐܚܟܝ ܠܐ ܗܘܐ ܠܗ. ܘܡܨܢ ܐܡܪܢ ܩܕ ܐܢܐ ܓܪܒܝܬ̈ܐ ܩܐ ܬܓܒܪܬܐ ܝܢ ܩܐ ܡܩܡܬܐ ܕܚܕ ܡܕܒܪܢܘܬܐ ܕܐܘܡܬܐ ܐܫܘܪܝܬܐ ܠܐ ܝܠܗ ܚܕܬܐ. ܝܥܢܝ ܝܠܗ ܪܒܐ ܥܬܝܩܬܐ ܘܐܝܬܢ ܪܒܐ ܓܘܪ̈ܒܐ ܐܠܗ ܕܝܗ. ܐܚܟܝ ܡܨܢ ܐܡܪܢ ܟܡܐ ܕܐܚܢܢ ܠܐ ܗܘܐ ܠܢ ܚܕ ܡܕܒܪܢܘܬܐ، ܐܝܐ، ܝܥܢܝ ܐܘܡܬܐ ܐܫܘܪܝܬܐ ܐܝܐ ܒܬ ܗܘܝܐ ܚܠܐ ܕܝܗ، ܐܝܐ ܗܘܝܐ ܗܕܟܢܐ، ܘܐܢ ܠܐ ܗܘܝܐ ܗܕܝܐ، ܐܝܟ ܕܠܐ ܝܠܗ ܗܘܝܬܐ ܩܡ 30 ܫܢ̈ܐ، ܐܦ ܕܝܗ ܠܐ، ܐܢ ܠܐ ܗܘܐ ܠܗ ܐܝܢܐ 30 ܫܢ̈ܐ ܐܚܪ̈ܢܐ، ܒܣܦܪ ܐܘܡܬܐ ܐܫܘܪܝܬܐ، ܐܝܢܐ ܗܪ ܒܬ ܐܬܐ ܡܢ ܣܒܒ ܡܕܒܪܢܘܬܐ ܩܐ ܐܘܡܬܐ ܐܫܘܪܝܬܐ ܐܕܝܘܡ ܝܘܡܐ ܝܠܗ ܚܕ ܡܢܕܝ ܕܠܙܡ ܐܢ ܗܘܐ. ܝܥܢܝ ܐܘܡܬܐ ܐܫܘܪܝܬܐ ܘܟܠ ܚܕ ܐܫܘܪܝܐ ܕܐܡܪ ܓܢܗ ܕܝܗ ܗܡܢ ܒܐܘܡܬܐ ܐܫܘܪܝܬܐ، ܓܪܓ ܣܢܕ ܠܗ ܗܘ ܫܘܠܐ ܡܢ ܣܒܒ ܠܐ ܝܠܗ ܩܨܬ ܦܪܨܘܦܝܬܐ. ܐܢܐ ܝܢ ܐܢ ܚܒܪ̈ܢܐ ܕܐܝܬܠܝ ܝܢ ܐܢ ܐܚܪ̈ܢܐ. ܠܐ. ܐܘܡܬܐ ܣܢܝܩܬܐ ܝܠܗ ܠܗܘ ܫܘܠܐ. ܟܠ ܫܘܬܐܣܐ ܕܠܐ ܣܢܕ ܩܐ ܕܗܘ ܫܘܠܐ، ܡܥܢܝܐ ܗܘ ܫܘܬܐܣܐ ܠܐ ܝܠܗ ܦܠܚܐ ܐܘܪܚܐ ܕܘܙ. ܡܢ ܣܒܒ ܐܚܢܢ ܘܓܒܘܬܢ، ܐܝܟ ܕܐܝܐ ܣܝܥܬܐ ܕܝܘܚ ܐܚܢܢ ܗܕܝܐ. ܠܐ ܝܘܚ ܒܐܡܪܐ ܐܚܢܢ ܒܬ ܗܘܚ، ܠܐ، ܐܚܢܢ ܘܓܒܘܬܢ ܝܠܗ ܗܠ ܕܥܒܕܚ ܠܘܡܕܐ ܐܘܡܬܢܝܐ ܐܫܘܪܝܐ ܬܒܝܠܝܐ، ܗܠ ܬܡܐ ܝܠܗ ܘܓܒܘܬܢ. ܒܬܡܐ ܒܐܬܝ ܟܠ ܫܘܬܐܣ̈ܐ ܕܟܝܕܚ ܠܗ، ܟܠܗ ܐܢܐ ܐܘܡܬܢܝ̈ܐ، ܟܠܗ ܐܢܐ ܦܘܠܝܛܝܩܝ̈ܐ، ܬܡܐ ܦܠܛܐ ܚܕܐ ܣܝܥܬܐ، ܐܝ ܡܟܡܠܐ ܠܗ ܐܘ ܫܘܠܐ. ܦܐ ܐܝ ܚܕ ܕܐܝܬܠܗ ܪܓܫܬܐ ܐܘܡܬܢܝܬܐ ܐܫܘܪܝܬܐ، ܐܘܐ ܦܘܠܚܢܐ ܝܠܗ ܩܐ ܟܠ ܚܕ، ܠܐ ܝܠܗ ܒܣ ܐܚܟܝ ܩܐ ܚܕ ܦܪܨܘܦܐ. ܟܠ ܚܕ ܕܐܝܬܠܗ ܪܓܫܬܐ ܒܥܐ ܫܪܟ، ܒܥܐ ܣܢܕ، ܒܥܐ ܗܘܐ، ܐܚܢܢ ܗܙܪ ܝܘܚ، ܐܝܬܠܢ ܦܬܐ ܓܘ ܕܘܒܩܐ ܝܢ ܓܘ صفحة Facebook، ܐܝܬܠܢ ܟܠ information، ܟܠ معلومات ܓܘ ܕܝܗ، إيميلات ܘܟܠ ܚܕ ܡܢܕܝ. ܐܚܢܢ ܡܐܟ ܕܐܡܝܪܢ، ܒܬ ܗܘܐ ܠܢ ܓܡܥܬܐ ܐܚܪܬܐ، ܐܢ ܐܠܗܐ ܡܢܬܐ، ܓܘ ܐܘܣܬܪܠܝܐ، ܘܬܓܒܘܪܚ ܩܕ ܗܘܐ ܠܢ ܓܡܥܬܐ ܐܚܪܬܐ ܓܘ ܐܡܪܝܟܐ، ܡܢ ܣܒܒ ܐܚܢܢ ܓܪܓ ܡܛܚ ܠܟܠܗ ܫܘܬܐܣ̈ܐ ܘܟܠܗ ܐܘܡܬܢܝ̈ܐ، ܩܕܡ ܕܐܙܠܚ ܥܒܕܚ ܠܘܡܕܐ ܐܘܡܬܢܝܐ ܓܘܪܐ ܝܢ ܬܒܝܠܝܐ. ܠܐ، ܓܪܓ ܡܕܥܚ ܩܐ ܟܠܗ ܐܘܡܬܢܝ̈ܐ، ܩܐ ܟܠܗ ܫܘܬܐܣ̈ܐ ܕܝܢ، ܐܚܢܢ ܐܝܐ ܝܠܗ ܬܚܡܢܬܢ، ܟܠܗ ܓܪܓ ܫܪܟܝ، ܐܬܝ ܫܩܠܝ ܫܘܦܐ، ܡܢ ܣܒܒ ܐܕܝܘܡ ܝܘܡܐ ܐܘܡܬܐ ܕܝܢ ܐܢܐ ܠܐ ܒܥܝܢ ܥܒܪܢ ܟܡܐ ܝܠܗ، ܓܘ ܟܡܐ ܓܘܢܓܪ̈ܐ ܝܠܗ، ܟܠܢ ܝܕܥܚ ܒܝܗ ܕܝܗ، ܘܟܠܢ ܒܝܕܥܝܐ ܝܘܚ ܩܕ ܐܕܝܘܡ ܝܘܡܐ، ܐܕܝܘܡ ܐܚܢܢ ܐܝܟ ܐܢܫ̈ܐ ܐܨܠܝ̈ܐ ܕܐܬܪܐ، ܐܦ ܫܘܦܐ ܕܐܩܠܐ ܠܝܬ ܠܢ. ܦܐ ܐܝܐ ܝܠܗ ܚܕ ܡܢܕܝ ܡܦܫܡܢܐ، ܘܛܠܒܢ ܡܢ ܩܐ ܟܠ ܐܘܡܬܐ ܕܝܢ ܩܕ ܬܚܡܢܝ ܒܗܘ ܫܘܠܐ، ܩܕ ܣܢܕܝ ܩܐ ܕܗܘ ܫܘܠܐ. ܗܘܝܬ ܒܣܝܡܐ ܪܒܐ ܪܒܐ، ܝܘܣܦ ܕܝܘܣܦ، ܘܒܣܝܡܐ ܩܕ ܐܬܝܬܘܟ ܠܕܐܗܐ ܚܘܪܙܐ. ܡܝܩܪܐ ܝܥܩܘܒ ܐܒܪܗܡ، ܒܥܘܬܘܟ ܐܢܬ ܩܐ ܒܢܝ̈ ܐܘܡܬܢ. ܒܣܝܡܐ ܪܒܐ. ܒܕܘܙܘܬܐ، ܐܝܟ ܕܡܘܕܟܪܗ ܪܒܝ ܝܘܣܦ، ܩܕ ܐܗܐ ܕܪܐ ܐܚܪܝܐ ܝܢ 100 ܫܢ̈ܐ ܐܘܡܬܢ ܠܝܬ ܠܗ ܪܫܢܘܬܐ. ܐܝܢܐ ܐܢܐ ܒܚܙܝܐ ܝܘܢ ܐܗܐ ܦܘܠܚܢܐ ܩܕ ܒܘܫ ܓܘܪܐ ܝܠܗ ܡܢ ܕܐܢܐ 100 ܫܢ̈ܐ ܘܪܫܢܘܬܐ 100 ܫܢ̈ܐ. ܡܨܚ ܐܡܪܚ ܩܕ ܐܘܡܬܐ ܐܫܘܪܝܬܐ ܐܢܐ 2600 ܫܢ̈ܐ ܠܝܬ ܠܗ ܫܘܠܛܢܐ. ܐܪܥܐ ܕܐܫܘܪ ܝܠܗ ܫܩܝܠܬܐ ܐܢܐ 2600 ܫܢ̈ܐ. ܒܕܐܗܐ ܦܘܠܚܢܐ ܕܩܘܬܐ ܕܚܕ ܦܪܠܡܢ ܩܐ ܐܫܘܪ̈ܝܐ ܓܘ ܒܪܝܘܬܐ، ܚܕ ܝܘܡܐ ܒܗܘܐ ܥܠ ܐܪܥܐ ܬܫܥܝܬܢܝܬܐ. ܚܕ ܝܘܡܐ ܒܐܬܐ ܐܚܢܝ ܬܓܒܘܪܐ ܝܘܚ ܐܕܝܘܡ ܝܘܡܐ ܩܕ ܐܗܐ ܦܘܠܚܢܐ ܗܘܐ ܓܘ ܒܪܝܘܬܐ، ܩܕ ܐܢ ܐܬܐ ܠܗ ܥܕܢܬ̈ܐ ܘܐܬܐ ܠܗ ܡܨܝܬ̈ܐ، ܩܕ ܒܬ ܗܘܐ ܘܒܬ ܫܪܐ ܓܘ ܥܠ ܐܪܥܐ ܬܫܥܝܬܢܝܬܐ، ܐܪܥܐ ܡܩܘܕܫܬܐ ܕܐܫܘܪ. So، ܐܢ 2600 ܫܢ̈ܐ ܐܘܡܬܢ ܝܠܗ ܢܘܟܪܝܬܐ، ܝܠܗ ܡܒܘܪܒܙܬܐ، ܥܡܢ ܝܠܗ ܙܠܝܡܐ، ܛܠܝܡܐ، ܦܪܝܡܐ، ܩܛܝܠܐ، ܐܪܥܬܢ ܓܢܝܒܐ، ܟܠ ܐܢܐ ܩܘܡܝܬ̈ܐ ܐܬܝܐ ܝܢܐ ܠܒܢܝ̈ ܐܘܡܬܢ ܠܡܬܚܐ ܕܐܢܐ 2600 ܫܢ̈ܐ ܡܢ ܒܬܪ ܡܦܠܬܐ ܕܢܝܢܘܐ ܒ612 ܩܕܡ ܡܫܝܚܐ ܘܗܠ ܐܕܝܘܡ. ܐܕܝܘܡ ܝܘܡܐ ܐܢ ܐܗܐ ܦܪܠܡܢ ܝܠܗ ܚܕ ܙܗܪܝܪܐ ܙܥܘܪܐ ܒܠܝܐ ܩܐ ܡܚܙܝܬܐ ܕܐܘܪܚܐ ܨܘܒ ܒܢܝܬܐ ܕܐܫܘܪ ܥܠ ܐܪܥܐ ܬܫܥܝܬܢܝܬܐ ܡܢܕܪܫ. ܘܡܢ ܦܪܣ ܚܙܘܐ ܕܝܘܟܘܢ ܐܝܢ ܒܝܣܬ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ، ܘܡܢܘܟ ܦܪܝܫܐܝܬ ܪܒܝ ܕܝܘܝܕ ܐܠܒܙܝ، ܐܝܬܠܝ ܪܒܐ ܐܝܩܪܐ ܓܘܪܐ ܩܕ ܝܗܒܝܬܘܢ ܐܗܐ ܦܘܪܣܐ. ܘܒܐܡܪܐ ܝܘܚ ܩܐ ܒܢܝ̈ ܥܡܢ ܟܠ ܕܘܟܬܐ ܕܝܢܐ ܘܩܐ ܫܘܬܐܣ̈ܐ ܕܐܘܡܬܢ ܐܢܝ ܒܠܟܐ ܩܪܝܒܐ ܝܢܐ ܡܢܢ، ܛܠܒܚ ܦܚܠܬܐ ܕܠܐ ܝܢܐ، ܕܠܐ ܝܕܥܝ ܩܕ ܦܝܫܝ ܗܘܘ ܟܝܕܐ، ܐܝܢܐ ܒܩܪܝܐ ܝܘܚ ܠܗܝ ܡܐܟܐ ܡܢ ܦܪܣ ܚܙܘܐ ܕܝܘܟܘܢ ܩܕ ܟܠ ܡܢܝ ܕܐܝܬܠܗ ܚܘܒܐ ܕܦܘܠܚܢܐ ܘܒܥܐ ܕܒܚ ܩܐ ܐܘܡܬܐ، ܥܒܕ ܠܢ ܬܠܝܦܘܢ، ܟܬܒ ܥܠ Facebook ܕܝܢ، ܡܫܕܪ ܠܢ ܚܕ ܡܢܕܝ، ܐܚܢܝ ܒܟܠ ܚܕܘܬܐ ܬܪܥܢ ܦܬܝܚܐ ܝܠܗ ܩܕ ܝܬܒܚ ܘܦܠܚܚ ܡܚܕܕܐ. ܐܕܝܘܡ ܝܘܡܐ ܝܠܗ ܦܘܠܚܢܐ ܕܚܘܝܕܐ ܡܚܕܕܐ. ܐܕܝܘܡ ܝܘܡܐ ܠܐ ܝܠܗ ܦܘܠܚܢܐ ܕܫܠܦܐ ܘܟܠ ܚܕ ܓܪܫܐ ܩܐ ܓܢܗ ܕܝܗ. ܐܢܐ ܒܬܚܡܢܬܝ ܒܘܫ ܙܘܕܐ ܓܪܓ ܡܨܘܬܚ ܗܘܐ ܒܣ ܡܢܬܝܬܐ ܘܒܣ ܦܘܠܚܢܐ ܘܦܣܥܝܬ̈ܐ ܕܥܬܝܕܝ̈ܐ ܕܦܪܠܡܢ ܡܢ ܓܒܐ ܕܒܠܓܚ ܗܘܐ ܡܢܕܝܢ̈ܐ ܒܘܫ ܕܝܠܗ ܗܘܝܐ ܬܪܩܠܝܬܐ ܓܘ ܐܘܪܚܐ. ܐܝܢܐ ܒܣܒܪܐ ܝܘܢ ܓܘ ܓܡܥܝܬ̈ܐ ܘܓܘ ܬܦܩܝܬ̈ܐ ܐܚܪ̈ܢܐ ܗܘܐ ܠܢ ܒܘܫ ܒܪܘܝܚܘܬܐ ܒܘܫ ܦܘܠܚܢܐ ܐܘܡܬܢܝܐ ܕܐܗܐ ܬܪܡܝܬܐ ܕܫܬܐܣܬܐ ܕܦܪܠܡܢ. ܘܗܕܟܐ ܙܐ ܒܩܪܝܐ ܝܘܢ ܪܒܐ ܠܟܠܝܗܝ ܥܠܝܡ̈ܐ ܘܥܠܝܡܬ̈ܐ ܕܝܢ ܡܢ ܚܘܝܕܐ ܕܥܠܝܡ̈ܐ ܕܝܢ ܟܠ ܕܘܟܬܐ ܕܝܢܐ ܩܕ ܗܘܝ ܫܘܬܦܢ̈ܐ ܓܘ ܕܐܗܐ ܓܘܓܐ ܐܘܡܬܢܝܐ ܚܕܬܐ. ܡܢ ܣܒܒ طاقات، resource، ܚܝܠܐ ܕܝܗܝ ܡܨܚ ܡܦܠܚܚ ܘܐܢܝ ܒܬ ܗܘܝ ܚܕ ܦܝܕܐ ܩܐ ܗܢܝܢܐ ܕܐܘܡܬܐ ܐܫܘܪܝܬܐ ܓܘ ܓܠܘܬܐ ܩܕܡܝܐ ܘܗܕܟܐ ܙܐ ܓܘ ܐܬܪܐ ܕܐܒܗ̈ܬܐ ܒܪܝܟܐ. ܒܣܒܪܐ ܩܘܪܒܐ ܥܕܢܐ. ܗܠܒܬ ܗܘܝܬ ܒܣܝܡܐ، ܘܐܚܢܢ ܓܘ AMB ܐܝܩܪܐ ܝܠܗ ܩܐܠܢ ܡܝܬܝܬܘܢ ܚܕ ܪܫܢܘܬܐ ܩܐ ܐܘܡܬܢ، ܘܐܚܢܝ ܗܙܪ ܝܘܚ ܟܠ ܥܕܢܐ ܕܒܥܝܬܘܢ، ܘܚܕ ܐܚܪܬܐ ܒܛܥܢܢ ܡܢܬܐ ܡܢܘܟ، ܡܝܩܪܐ ܝܥܩܘܒ، ܘܡܢ ܡܝܩܪܐ ܝܘܣܦ ܕܝܘܣܦ، ܗܘܝܬܘܢ ܒܣܝܡ̈ܐ. ܗܠܒܬ ܒܟܪܝܘܬܐ ܕܥܕܢܐ ܒܚܙܝܐ ܝܬܘܢ، ܐܝܢܐ ܗܘܝܬܘܢ ܒܣܝܡ̈ܐ ܕܩܘܒܠܐ ܠܘܟܘܢ ܐܗܐ ܬܦܩܬܐ، ܘܟܠ ܥܕܢܐ ܕܐܝܬܠܘܟܘܢ ܚܕ ܡܢܕܝ، ܒܫܝܢܐ ܝܬܘܢ، ܘܐܚܢܝ ܡܨܚ ܗܘܝ ܠܢ ܚܘܪܙܐ ܡܢܘܟܘܢ. ܘܟܠ ܥܒܕܘܬܐ ܕܥܒܕܝܬܘܢ ܝܠܗ، ܐܚܢܝ ܗܙܪ ܝܘܚ ܩܕ ܗܡܙܡܚ ܒܣܘ ܘܡܕܥܚ ܒܢܝ̈ ܐܘܡܬܢ. ܐܗܐ ܝܠܗ ܚܘܪܙܐ ܕܐܘܡܬܐ ܐܫܘܪܝܬܐ. ܠܐ ܝܠܗ ܕܝܝ، ܠܐ ܝܠܗ ܕܚܕ ܐܚܪܢܐ، ܝܠܗ ܕܐܘܡܬܐ ܟܠܗ. ܗܘܝܬܘܢ ܒܣܝܡ̈ܐ ܚܕ ܐܚܪܢܐ. ܒܣܝܡܐ ܪܒܐ. ܐܚܟܝ ܡܕܢ ܩܕ ܠܐܟܐ ܐܚܢܝ ܗܡܫܐ ܟܐ ܫܡܥܚ ܠܘܟܘܢ ܘܚܙܚ ܠܘܟܘܢ، ܘܐܗܐ ܦܪܣ ܚܙܘܐ ܩܕ ܝܠܗ ܡܓܕ ܐܝܟ ܕܐܢܬ ܗܩܘܝܐ ܝܘܬ ܝܠܗ ܚܘܪܙܐ ܐܘܡܬܢܝܐ ܫܪܝܪܐ. ܩܐ ܒܘܬ ܗܕܟ ܐܕܝܘܡ ܝܘܡܐ ܐܚܢܢ ܒܟܠ ܐܝܩܪܐ ܥܡܘܟܘܢ ܝܘܚ ܘܗܡܙܘܡܐ ܘܒܝܗܒܐ ܝܘܚ ܐܢܝ ܬܚܡܢܝܬ̈ܢ ܩܐ ܒܢܝ̈ ܐܘܡܬܢ. ܣܒܪܐ ܝܘܚ ܗܡܫܐ ܗܘܝܬܘܢ ܐܝܟ ܕܝܬܘܢ ܗܘܝܐ ܗܠ ܐܕܝܘܡ ܝܘܡܐ، ܐܝܟ ܡܚܙܝܬܐ ܩܐ ܒܢܝ̈ ܐܘܡܬܢ، ܡܚܙܝܐ ܡܐ ܕܝܠܗ ܫܪܪܐ ܘܡܐ ܕܝܠܗ ܦܠܚܐ ܩܐ ܗܢܝܢܐ ܘܨܒܘܬܐ ܕܐܘܡܬܢ ܐܫܘܪܝܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܪܒܐ. ܘܐܚܢܝ ܐܝܟ ܕܐܡܝܪܝ، ܐܚܢܝ ܗܙܪ ܝܘܚ ܟܠ ܥܕܢܐ، ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ. ܦܘܫܘܢ ܒܫܠܡܐ. ܒܣܝܡܐ ܪܒܐ ܪܒܐ، ܒܣܝܡܐ ܠܘܟ. ܒܣܝܡܐ. ܠܐܟܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܪܒܐ ܓܠܝܐܝܬ ܒܥܝܚ ܚܙܚ ܐܢܐ ܓܘܢܩ̈ܐ، ܕܐܟܝ ܕܐܢܐ ܐܡܝܢܐܝܬ ܩܐ ܕܝܘܟܘܢ ܐܡܝܪܐ ܝܘܢ. ܐܢܐ homework ܟܐ ܥܒܕܢ، ܫܘܠܢܝ ܟܐ ܥܒܕܢ، investigation، ܟܠ ܚܕ ܡܢܕܝ ܥܠ ܟܠ ܚܕ ܦܪܨܘܦܐ، ܘܗܝ ܥܕܢܬܐ ܦܨܘܠܬܝ ܟܐ ܫܩܠܢ ܩܕ ܕܐܟܝ ܐܢܐ ܐܢܫܐ ܓܪܓ ܐܢܐ ܚܙܢ ܘܩܒܠܢ ܓܘ ܚܝܘܬܐ ܕܐܘܡܬܐ. ܐܢܐ ܓܘܢܩ̈ܐ ܩܕ ܒܚܙܝܐ ܝܘܚ ܒܚܕ ܠܒܐ ܨܦܝܐ، ܒܚܕܟܡܐ ܗܢܝܢ̈ܐ ܪܒܐ نجيب، ܘܪܒܐ ܥܡܘܩܐ ܗܘ ܚܘܒܐ ܕܐܝܬܠܗܘܢ ܩܐ ܐܘܡܬܐ، ܠܐ ܩܐ ܓܪܫܬܐ ܕܟܘܪܣܝ ܓܢܗ، ܐܚܟܝ ܒܥܝܐ ܝܢܐ ܐܢܐ ܐܝܟ ܚܕܟܡܐ ܣܪ̈ܒܙܐ ܗܘܝ ܘܡܝܬܝ ܚܕ ܐܝܟ ܪܫܢܘܬܐ ܒܫܡܐ ܕܦܪܠܡܢ ܝܢ ܟܘܡܐ ܕܝܠܗ ܡܝܠܗ ܠܐܝܬܘܬܐ، ܘܚܕ ܒܚܕ ܡܢ ܕܐܢܝ ܓܘܢܩ̈ܐ ܐܢܐ ܝܗܒܢ ܣܗܕܘܬܐ ܒܨܦܝܘܬܐ ܕܠܒܐ ܒܕܗܘ ܦܘܠܚܢܐ ܩܫܝܐ ܕܩܕ ܥܒܕܢܐ، ܩܕ ܡܝܬܝ ܥܠ ܐܝܬܘܬܐ ܚܕ ܡܢܕܝ، ܟܠ ܚܕ ܡܢܕܝ ܩܕ ܡܨܝ ܡܝܬܝ ܥܠ ܐܝܬܘܬܐ، ܩܕ ܕܡܝܢܬܐ ܗܘܝܐ ܥܠ ܪܫܢܘܬܐ، ܒܥܝܢ ܥܒܕܝ ܠܗ ܐܗܐ ܫܘܠܐ. ܐܚܟܝ ܐܢܐ ܐܚܪܢܐ ܗܪ ܓܘ ܦܬܝܗܝ ܐܡܝܪܐ ܝܘܢ، ܗܘ ܫܘܠܐ ܕܥܒܕܘܬܘܢ ܐܚܬܘܢ ܝܠܗ ܪܒܐ ܪܒܐ ܐܢܢܩܝܐ، ܘܝܠܗ ܚܕ ܡܢܕܝ ܪܒܐ واجب ܩܕ ܐܚܢܢ ܣܢܝܩܐ ܝܘܚ، ܐܝܟ ܢܘܢܬܐ ܣܢܝܩܬܐ ܕܡܝ̈ܐ ܝܠܗ، ܐܝܟ ܚܕ ܒܪܢܫܐ ܣܢܝܩܐ ܕܢܦܣ ܓܪܫ oxygen، ܣܢܝܩܐ ܕܐܗܐ ܪܫܢܘܬܐ ܝܘܚ. ܐܝܢܐ ܠܐ ܡܨܝܬܘܢ ܡܝܬܝܬܘܢ ܚܕܟܡܐ viruses، ܚܕܟܡܐ ܡܝܟܪܘܒ̈ܐ، ܚܕܟܡܐ ܒܝܟ̈ܐ، ܩܕ ܦܝܫܐ ܝܢܐ ܫܘܕܪܐ ܬܡܐ، ܩܕ ܐܗܐ ܬܚܡܢܬܐ ܚܕܟܐ ܫܦܝܪܬܐ ܡܚܪܒܝ ܠܗ. ܘܒܐܗܐ ܗܘܐ ܩܕ ܐܢܐ ܢܨܝܚܬܐ ܕܝܝ ܥܠ ܕܐܢܝ ܐܗܐ ܝܗܘܐ، ܩܕ ܗܫܝܪ ܗܘܝܡܘܢ، ܠܐ ܫܒܩܘܢ ܚܓܫܩܘܢ، ܚܝܘܬܐ ܕܝܢ ܒܒܝܟܘܬܐ ܡܘܚܪܒܘܢܐ. ܘܗܝ ܥܕܢܬܐ ܕܐܢܐ ܐܡܪܐ ܝܘܢ، ܠܐ ܡܨܚ ܐܚܢܢ ܒܢܓܒܘܬܐ ܦܠܫܚ ܡܢ ܚܕ ܕܐܢܐ ܒܝܟܐ، ܓܪܓ ܐܚܢܢ ܗܝ ܒܝܟܘܬܐ ܕܩܕ ܥܠ ܦܬܐ ܕܐܗܐ ܐܪܥܐ ܐܝܬܢ، ܐܚܢܢ ܓܪܓ ܡܕܥܪܚ ܠܗ ܩܐ ܓܢܗ. ܝܕܥܚ ܕܐܟܝ ܡܢ ܚܕ ܒܝܟܐ ܟܐ ܗܡܙܡܝ، ܕܐܟܝ ܡܢ ܚܕ ܒܝܟܐ ܪܦܬܪܘܬܐ ܟܐ ܥܒܕܝ، ܕܐܟܝ ܗܘ ܒܝܟܐ ܫܡܗ ܟܐ ܡܬܝ ܠܗ ܬܡܐ ܩܕ ܐܗܐ ܝܠܗ ܚܕ ܚܝܢ ܩܐ ܕܐܗܐ ܐܘܡܬܐ، ܩܐ ܒܘܬ ܕܗܝ ܚܝܘܬܐ ܫܚܬܢܬܐ ܘܟܘܦܬܐ ܕܓܢܗ ܩܕ ܦܘܠܚܢܐ ܝܠܗ ܩܐ ܢܘܟܪܝܐ ܘܡܝܬܐ ܠܗ ܩܐ ܐܘܡܬܐ ܕܝܢ. ܘܒܪܒܙ ܐܢܝ ܙܪܥܐ، ܐܢܝ ܒܢܘܢ̈ܐ ܕܩܕ ܒܟܠܗ ܙܚܡܬܘܬܐ ܕܐܗܐ ܚܝܘܬܐ، ܕܐܟܝ ܒܚܙܝܐ ܝܘܚ ܓܪܓ ܦܠܚܚ ܩܐ ܚܝܘܬܢ، ܡܐܟܠܚ ܒܟܬܬܢ، ܝܠ ܙܥܘܪ̈ܢ، ܓܪܓ ܐܢܫ̈ܢ ܐܚܢܢ ܚܡܚ ܠܗܘܢ ܬܚܘܬ ܩܪܝܬܐ، ܬܚܘܬ ܚܕ ܒܝܬܐ، ܠܐ ܡܨܚ ܗܘܚ homeless. ܦܘܠܚܢܐ ܝܢܐ ܘܡܛܝܐ ܝܢܐ ܥܠ ܚܕܟܡܐ ܫܘܠܐ ܓܘܪܐ، ܐܝܢܐ ܒܚܙܝܐ ܝܘܚ ܚܕ ܥܕܢܐ ܚܕ ܒܘܫܐ ܚܪܝܒܐ، ܟܐ ܡܨ ܟܠܗ ܐܗܐ ܨܢܕܘܩܐ ܡܚܪܒ ܠܗ. ܐܕܝܐ ܒܥܝܚ ܦܪܩܚ ܠܗ ܐܗܐ ܩܨܬ ܘܐܙܠܚ ܥܠ ܚܕܐ ܡܢܝܚܬܐ ܟܪܝܬܐ ܘܚܪܬܐ ܕܥܪܚ ܚܕ ܬܠܝܦܘܢܐ ܦܬܚܚ ܠܗܘܢ ܘܝܕܥܚ ܩܡܘ ܐܕܝܘܡ ܡܦܠܘܚܐ ܝܘܚ ܚܒܪܐ ܕܒܝܟܐ. ܐܢ ܡܢ ܒܝܟܐ ܠܐ ܗܡܙܡܬ ܒܠܫܢܐ ܕܓܢܗ، ܠܐ ܗܘ ܒܚܫܒ ܗܠ ܟܐ ܡܨ ܒܝܟܘܬܗ ܡܦܠܚ ܠܗ. ܕܥܪܢ ܥܡܘܟܘܢ. ܝܘܡܢ̈ܐ ܥܒܪܐ، ܐܬܪܝ ܡܪܝܪܐ، ܫܝܢܐ ܘܒܫܠܡܐ، ܘܦܪܝܢܐ ܩܒܝܪܐ. ܐܬܪܝ ܒܟܠ ܣܦܪܐ، ܒܣܚܝܐ ܒܕܡܢ، ܠܒܝܚܐ ܘܒܩܝܕܐ، ܕܫܝܦܐ ܠܫܡܢ، ܣܝܦܐ ܕܪܗܝܒܘܬܐ، ܠܐܬܪܝ ܡܫܦܘܠܐ، ܓܘܗ ܒܚܟܡܐ، ܕܝܘܐ ܩܛܘܠܐ. ܐܬܪܝ ܢܦܝܠܐ ܝܠܗ ܒܐܝܕܐ ܕܢܘܟܪܝܐ، ܒܪܕܦܐ ܘܒܩܛܠܐ ܩܐ ܐܫܘܪܝܐ. ܢܡܘܣܐ ܕܐܬܪܝ ܠܝܬܢ ܟܐܢܘܬܐ، ܠܝܬܢ ܙܕܩܐ، ܠܥܡܐ ܡܫܘܝܘܬܐ. ܥܡ ܛܠܝܡܐ ܬܡܠ ܚܕܝܪܐ ܠܛܠܘܡܐ، ܡܘܚܪܡܐ ܕܥܒܪ، ܐܬܢ ܡܚܪܘܡܐ ܟܡܘܪܐ ܕܘܢܝܐ، ܠܦܐ ܒܬܪ ܠܦܐ ܡܐܪܥܐ ܕܐܒܗ̈ܐ ܠܐܝܬܘܬܐ ܫܝܦܐ، ܐܘܡܘܬܐ ܕܥܠܡܐ ܟܠܝܐ ܚܙܝܐ ܫܩܝܬܐ ܕܕܡܐ ܕܐܢ ܐܫܘܪ̈ܝܐ. ܓܘ ܐܬܪܝ ܐܚܪܢܐ ܠܝܬ ܠܝ ܚܐܪܘܬܐ، ܚܫܝܒܝ ܢܘܟܪܝܐ ܟܕ ܡܪܐ ܕܒܝܬܐ، ܦܝܫܐ ܝܘܚ ܛܝܦܐ ܟܠ ܥܕܬܢ ܠܝܬܢ، ܒܫܠܓܐ ܠܥܩܪܝ ܡܘܦܪܝܩܐ ܕܡܝܬܢ، ܡܘܦܪܝܩܐ ܕܡܝܬܢ. ܒܥܝ ܛܘܪܝ ܠܗ ܐܝܗܝ ܝܘܬܝ، ܒܥܝ ܕܦܢܝ ܠܝ ܡܐܪܥܐ ܕܝܪܬܘܬܝ، ܒܥܝ ܩܕ ܣܪܒܢ ܫܡܝ ܡܬܘܡܝܐ، ܒܥܝ ܕܠܐ ܡܘܕܢ ܕܝܢ ܐܫܘܪܝܐ. ܗܐ ܐܚܢܢ ܒܪܝܓܐ ܓܒܚ ܫܘܡܗܐ، ܟܕ ܐܝܬ ܠܗ ܫܡܐ ܕܫܢܐ ܡܠܗܐ. ܝܐ ܐܫܘܪܝܐ ܩܘܪܘܫ ܘܙܗܝܪܐ، ܠܒܘܟ ܫܡܘܛ ܠܗܘܢ ܩܘܕܐ ܩܕ ܗܘܬ ܚܐܪܐ. ܗܐ ܐܕܝܘܡ ܡܛܝܚ ܒܪܫܬܐ ܕܐܘܪ̈ܚܬܐ، ܓܪܓ ܒܚܡܬܐ ܦܪܫܚ ܟܠܝܬܐ، ܐܚܟܝ ܒܐܪܥܬܢ ܬܫܥܝܬܢܝܐ ܢܛܪܚ ܠܐܝܬܘܬܢ ܐܝܟ ܐܫܘܪ̈ܝܐ. ܗܡܢ ܐܠܗܐ ܢܛܪ ܠܗܘܢ ܐܢܝ ܙܡܪ̈ܢ ܓܢܒܪ̈ܐ. ܐܠܗܐ ܣܗܕܐ ܝܠܗ ܐܢܝ ܚܫܝܚ̈ܐ ܝܢܐ ܩܕ ܐܚܢܢ ܨܠܘܬܐ ܨܠܚ ܩܬܝܗܝ، ܘܐܢܝ ܗܘ ܡܢܕܝ ܕܩܕ ܝܗܒܘܢ ܩܐ ܕܝܢ ܠܝܬ ܠܗ ܛܝܡܐ. ܘܒܚܙܝܐ ܝܘܚ ܕܘܙܘܬܐ ܗܝܟ ܚܕ ܡܢܕܝ ܠܐ ܝܢܐ ܙܘܙ̈ܐ ܙܪܘܙܐ ܗܘ ܓܘܪ ܕܩܕ ܐܢܝ ܙܡܪ̈ܐ ܕܢܘܟܪ̈ܝܐ ܒܙܡܪܐ ܝܢܐ. ܥܠܬܐ ܕܦܫܡܬܐ ܝܠܗ. ܐܝܢܐ ܒܐܬܝܐ ܝܘܚ ܠܐܟܐ ܐܕܝܐ، ܒܥܝܚ ܗܓܚ ܥܠ ܕܐܗܐ ܩܨܬ ܩܕ ܓܢܗ ܡܫܝܚܐ ܐܡܪܐ ܝܠܗ، ܝܥܢܝ ܠܐ ܝܠܗ ܚܕ ܢܝܢܘܣ ܐܗܐ ܚܒܪܐ ܬܢܘܝܗ. ܓܢܗ ܡܫܝܚܐ ܬܢܘܝܐ ܝܠܗ. ܐܡܪܐ ܓܪܓ ܗܘܝܬ ܐܝܟ ܚܕ ܕܢܐ ܝܘܢܐ ܨܦܝܐ، ܘܐܝܟ ܚܕ ܕܢܐ ܚܘܘܐ ܙܗܝܪܐ. ܐܢ ܩܝܡܚ ܨܦܝܝ ܓܫܩܚ ܠܗ، ܐܘܐ ܕܘܠܗ ܩܐ ܕܝܢ ܚܕ ܢܨܝܚܬ ܝܗܒܐ. ܝܥܢܝ ܠܐ ܝܠܗ ܗܪ ܗܕܟܐ ܚܕ ܚܒܪܐ ܪܦܘܝܐ ܬܡܐ ܩܕ ܐܚܢܢ ܐܙܠܚ ܡܫܚܕܚ ܘܐܢܝ ܩܫ̈ܐ ܕܝܢ ܓܘ ܕܐܢܝ ܥܘܡܪ̈ܢܐ ܬܢܝ، ܗܝ ܗܘܝܡܘܢ ܐܝܟ ܝܘܢܐ ܨܦܝܐ ܘܐܝܟ ܚܘܘܐ ܙܗܝܪܐ. ܐܨܠܢ ܐܗܐ ܚܒܪܐ ܪܒܐ ܠܐ ܡܦܠܚܝ ܠܗ، ܘܠܐ ܡܦܪܡܝ ܩܐ ܐܢܫ̈ܐ ܩܕ ܐܗܐ ܩܨܬ ܬܘܡܝ ܠܗ. ܐܝܢܐ ܠܐܟܐ ܡܕܘܥܐ ܝܠܗ، ܗܝ ܥܕܢܬܐ ܕܚܕ ܬܚܡܢܬܐ ܫܦܝܪܬܐ ܐܝܬܠܘܟ، ܘܒܥܝܬ ܡܩܪܒܬ ܠܗ ܩܐ ܚܕ ܐܘܡܬܘܟ، ܐܝܟ ܝܘܢܐ ܕܐܟܝ ܒܫܘܪܐ ܝܠܗ ܣܦܝܬܐ ܗܘܝܐ ܒܕܐܗܐ ܦܨܠܐ ܕܐܢܝ ܓܘܢܩ̈ܐ ܕܝܢ، ܒܝܗܒܐ ܝܢܐ ܐܗܐ ܦܪܠܡܢ ܕܡܝܬܝ ܠܐܝܬܘܬܐ، ܒܝܗܒܐ ܝܢܐ ܚܕ ܫܘܠܐ ܫܪܝ ܠܗ، ܚܕ ܫܬܐܣܝ ܚܕ ܒܢܒܪܐ ܩܕ ܗܘܝܐ ܒܚܕ ܦܨܠܐ ܪܫܢܘܬܐ. ܐܗܐ ܫܘܠܐ ܝܠܗ ܗܝ ܥܕܢܬܐ ܕܥܒܕ ܝܘܢܐ. ܐܝܢܐ ܥܕܢܐ ܚܘܒܐ، ܐܡܪܐ ܚܘܒܐ، ܠܐܟܐ ܒܐܬܝܐ ܝܠܗ ܫܚܠܘܦܐ ܝܠܗ. ܐܢܬ ܠܐ ܡܨܬ ܡܢ ܚܕ ܥܕܢܐ ܚܘܒܐ ܝܗܒܬ ܫܩܠܬ، ܐܢ ܝܘܬ ܟܝܢܐ ܕܝܘܢܐ ܐܝܬܠܘܟ. ܗܘ ܚܘܒܐ ܒܠܝ ܠܘܟ ܚܕ ܒܠܝܬܐ، ܘܡܘܓܒ ܬܢܝ ܓܘ ܟܝܣܘܟ ܚܕ 5 ܣܥܬ̈ܐ ܠܐ ܦܝܫܬ، ܦܠܛ ܠܘܟ ܡܢ ܕܗܘ ܓܒܐ ܐܚܪܢܐ. ܐܝܢܐ ܠܐܟܐ ܡܘܕܝ ܝܠܗ ܬܚܡܢܬܐ؟ ܥܕܢܐ ܕܚܘܒܐ ܝܠܗ، ܓܪܓ ܐܚܢܢ ܕܐ ܓܪܒܚ ܐܝܟ ܚܘܒܐ ܡܢܗ ܗܘܚ. ܐܚܪܢܐ ܢܓܒܘܬܐ، ܡܫܦܪܬܐ ܘܠܐ ܒܝܕܥܝܐ ܐܢ ܚܘܒܬܐ ܘܟܠ ܚܕ ܡܢܕܝ ܓܪܓ ܪܦܬ، ܣܝܦܘܟ ܫܩܠܬ ܐܙܠܬ ܦܠܫܐ، ܕܘܬ ܒܪܫܐ ܡܢ ܚܘܒܐ ܦܠܫܐ. ܒܚܙܝܐ ܝܘܚ ܐܚܢܢ ܓܘ ܫܢܬܐ ܕ1914، 15 ܗܠ 18، ܡܘܓܪܐ Ottoman Empire ܒܐܬܝܐ ܝܢܐ ܩܐ ܕܝܢ ܦܪܡܢܐ. ܘܒܚܙܝܐ ܝܘܚ ܗܠ ܐܕܝܘܡ ܝܘܡܐ ܐܚܢܢ ܕܘܟ ܗܘܪܐ ܒܕܪܝܐ ܓܘ ܫܡܝܐ ܩܕ ܐܢܝ ܩܛܝܠܢ ܝܢܐ، ܐܢܝ ܦܪܝܡܢ ܝܢܐ، ܐܢܝ genocide ܥܒܝܕܐ ܝܢܐ ܐܠܢ. ܐܘ ܫܘܠܐ ܐܢܐ ܒܚܫܒܐ ܝܘܢ، ܗܘ ܫܘܠܐ ܕOttoman Empire ܥܒܝܕ ܠܗܘܢ، ܝܗܘܐ ܚܘܒܐ ܡܢ ܚܘܒܐ. ܐܕܝܐ ܒܥܝܚ ܦܠܫܚ، ܝܗܘܐ ܚܘܒܐ ܡܢ ܚܘܒܐ. ܘܝܠܗ ܚܕ ܦܠܫܐ ܪܒܐ ܟܝܢܐܝܬ. ܐܚܢܢ ܓܘ ܐܬܪܐ ܕܐܢܝ ܝܘܚ ܗܘܐ، ܘܐܚܢܢ ܫܘܪܝܐ ܝܘܚ ܗܘܐ، ܡܘܓܒ ܬܢܝ ܓܣܘܣܘܬܐ ܥܒܕܐ ܩܐ ܐܘܪܘܣܢܝܐ، ܩܐ ܐܢܓܠܣܢܝܐ، ܠܐ ܡܕܥ ܡܘ، ܘܐܢܝ ܕܡܟܝ ܠܗܘܢ ܦܪܝܡܚ ܠܗܘܢ، ܐܝܐ ܗܠܐ ܦܠܓܐ ܕܗܩܢ ܝܗܘܐ. ܐܕܝܐ ܠܐ ܝܘܢ ܒܐܡܪܐ ܩܕ ܗܩܘܝܬܢ ܝܗܘܐ ܩܕ ܐܗܐ ܡܢܕܝ ܗܘܐ، ܐܝܢܐ ܝܗܘܐ ܚܕ ܡܢܕܝ ܟܝܢܐܝܬ، ܦܠܫܐ ܘܟܘܡܐ ܕܝܗܘܐ ܥܒܝܕ ܠܗܘܢ، ܐܚܢܢ ܕܐ ܚܝܠܠܢ ܘܕܪܣܢ ܕܐ ܠܐ ܝܠܦ ܠܢ. ܐܝܢܐ ܗܝ ܥܕܢܬܐ ܕܒܐܬܝܐ ܝܢܐ ܒܒܝܫܘܬܐ، ܝܥܢܝ ܒܚܝܢܘܬܐ، ܝܥܢܝ ܒܚܕ ܐܘܪܚܐ ܪܒܐ ܪܒܐ ܟܘܦܬܐ، ܐܘܡܬܐ ܕܝܢ ܒܪܒܘܙܘ ܝܢܐ ܘܦܠܘܛܢ ܝܢܐ ܡܢ ܓܘ ܐܪܥܐ ܕܐܒܗ̈ܬܢ، ܐܝܐ ܝܠܗ ܒܝܫܘܬܐ. ܐܕܝܐ ܡܢ ܚܕ ܥܕܢܐ ܒܝܫܐ، ܡܘܓܪܐ ܓܪܓ ܐܚܢܢ ܗܡܙܡܚ؟ ܡܘܓܪܐ ܓܪܓ ܡܢ ܚܕ ܒܝܫܐ ܗܫܝܪ ܗܘܚ؟ ܐܕܝܐ ܓܪܓ ܝܕܥܚ، Assyrian National Broadcasting ܐܗܐ ܡܢܕܝ ܩܒܘܠܐ ܝܠܗ ܥܠ ܓܢܗ، ܘܐܡܪܐ ܝܠܗ ܩܐ ܟܠ ܕܐܗܐ ܕܘܢܝܐ، ܗܝ، ܐܚܢܢ ܝܘܚ ܒܘܫ ܒܝܫܐ ܡܢ ܕܝܘܟܘܢ ܒܝܫܐ، ܩܕ ܐܬܝܐ ܝܬܘܢ ܓܘ ܐܘܡܬܐ ܕܝܢ، ܐܢܝ ܦܘܠܩܐ ܘܐܢܝ ܫܓܘܫܝܐ ܒܕܪܝܐ ܝܬܘܢ، ܘܐܚܢܢ ܠܐܟܐ ܝܘܚ، ܗܝ ܒܝܫܘܬܘܟܘܢ. ܚܕܐ ܓܗܐ ܕܦܪܘܩܛܚ ܠܗ ܡܬܚ ܠܗ ܠܘܝܒܐ. ܐܗܐ ܡܢܕܝ، ܐܢ ܫܡܥܝܬܘܢ ܩܕ ܢܝܢܘܣ ܗܘܡܙܡ ܠܗ ܚܕܟܐ ܒܚܕ ܠܫܢܐ ܦܪܝܫܐ، ܕܝܡܘܢ ܐܢ ܒܝܫܐ ܐܗܐ ܚܒܪܐ ܒܬ ܬܢܝ ܠܗ ܩܐ ܕܝܘܟܘܢ. ܘܒܫܪܝ ܬܠܝܦܘܢܐ ܥܒܕܐ، ܘܫܪܝ ܡܫܦܘܪܐ ܩܕ ܒܚܙܝܐ ܝܬܘܢ ܢܝܢܘܣ ܡܘܕܝ ܝܠܗ ܗܡܙܘܡܐ. ܗܝ، ܐܢܐ ܝܘܢ ܒܘܫ ܒܝܫܐ ܡܢ ܕܝܘܟܘܢ ܒܝܫܐ، ܩܕ ܦܘܠܚܢܐ ܝܬܘܢ ܩܐ ܢܘܟܪܝܐ ܘܩܐ ܫܡܛܬܐ ܕܐܘܡܬܐ ܕܝܝ ܦܘܠܚܢܐ ܝܬܘܢ. ܐܝܢܐ ܐܢܐ ܚܕ ܒܝܫܐ ܝܘܢ، ܩܕ ܗܠ ܐܕܝܘܡ ܝܘܡܐ ܓܘ ܟܠܘܟܘܢ ܚܕ ܗܕܟܐ ܒܝܫܐ ܠܐ ܝܠܗ ܒܘܫܪܐ ܗܘܐ ܡܢ ܝܡܐ، ܩܕ ܐܡܨ ܛܘܦܪܐ ܕܟܠܘܟܘܢ ܦܪܡ ܠܗ ܘܡܬܝ ܠܗ ܗܝ ܕܘܟܐ ܩܕ ܣܢܝܩܬܐ ܝܠܗ ܡܬܝ ܠܗ. ܐܕܝܐ ܚܘܪܙܐ ܠܐܟܐ ܐܢܐ ܦܪܘܩܐ ܝܘܢ، ܐܝܢܐ ܪܫܠ ܝܘܣܦܝܢ ܕܐܟܝ ܕܝܠܗ president ܗܠ ܐܕܝܐ ܝܠܗ ܕܫܘܬܦܘܬܐ ܕܐܬܘܪ ܕSan Jose. ܐܗܐ ܚܕ ܚܘܪܙܐ ܪܒܐ ܟܪܝܐ ܐܕܝܘܡ ܗܘܕܪܐ ܝܘܚ ܩܕ ܡܚܙܝܚ ܠܗ، ܐܝܢܐ ܚܪܬܐ ܩܐ ܒܘܬ ܬܫܥܝܬܐ ܕܐܗܐ ܝܘܡܐ ܕܟܠܘ ܣܘܠܩܐ، ܐܝܬܠܢ ܚܕ ܡܢܕܝ ܪܒܐ ܒܘܫ ܫܦܝܪܐ، ܫܘܬܦܘܬܐ ܕܐܬܘܪ ܗܘܕܪܬܐ ܝܠܗ ܒܗܝܪܬܐ ܕAMB ܩܕ ܚܙܝܬܘܢ ܠܗ. ܐܙܚ ܚܙܚ ܠܗ ܘܐܢܐ ܒܚܫܒܢ، ܠܐܟܐ ܚܘܪܙܝ ܦܪܘܩܐ ܝܘܢ، ܘܫܠܡܝ ܘܬܗܢܝܬܝ ܩܐ ܕܐܢܝ ܒܝܫ̈ܐ ܩܕ ܐܕܝܘܡ ܝܘܡܐ ܒܚܫܒܐ ܝܗܘܐ ܐܝܟ ܕܐܢܝ ܒܝܫ̈ܐ ܗܠܐ ܠܝܬܢ، ܐܝܢܐ ܐܕܝܘܡ ܝܕܥ ܠܘܟܘܢ ܚܕ ܒܝܫܐ ܐܬܝܐ ܝܠܗ، ܚܕ ܕܐܢܐ sheriff ܐܬܝܐ ܝܠܗ، ܩܕ ܩܐܠܘܟܘܢ ܫܘܦܐ ܕܓܢܗ ܡܓܡܥ ܠܗ. ܐܕܝܐ ܝܢ ܗܘܬ ܓܘ ܐܘܣܬܪܠܝܐ ܒܚܝܐ، ܝܢ ܗܘܬ ܓܘ ܐܝܪܢ ܒܚܝܐ، ܝܢ ܓܘ ܣܢ ܗܘܙܐ، ܛܘܦܪܐ ܕܟܠܘܟܘܢ ܚܕ ܒܚܕ ܒܬ ܦܐܫ ܩܛܝܥܐ. ܫܒܩܢܘܟܘܢ ܒܫܝܢܐ، ܐܚܬܘܢ ܒܢܝ̈ ܐܘܡܬܝ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܝܠܗ ܝܘܡܐ ܕܟܠܘ ܣܘܠܩܐ، ܘܒܐܗܐ ܡܨܥܝܐ ܒܪܘܟܘ ܒܐܗܐ ܝܘܡܐ ܩܕܝܫܐ ܩܐ ܟܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ ܠܕܐܢܝ ܩܘܢܓܝܬܐ ܕܬܒܝܠ ܕܝܬܘܢ ܒܚܝܐ. ܕܐܟܝ ܕܒܝܕܥܝܐ ܝܘܚ ܐܗܐ ܝܘܡܐ ܐܝܬܠܗ ܥܘܡܩܐ ܓܘ ܗܝܡܢܘܬܐ ܕܝܢ ܐܝܟ ܟܪ̈ܣܛܝܢܐ. ܐܝܢܐ ܗܪ ܒܕܗܝ ܥܕܢܬܐ ܠܐ ܝܠܗ ܡܥܓܒܢܬܐ ܩܕ ܗܝܟ ܚܕܐ ܐܘܡܬܐ ܟܪܣܛܝܢܬܐ ܐܚܪܬܐ ܓܘ ܬܒܝܠ ܠܐ ܢܛܪܐ ܠܗ ܐܗܐ ܝܘܡܐ، ܐܠܐ ܐܘܡܬܐ ܐܬܘܪܝܬܐ. ܡܢ ܣܒܒ ܐܗܐ ܝܘܡܐ ܐܝܬܠܗ ܐܘܦ ܚܕ ܥܘܡܩܐ ܪܒܐ ܟܡ ܥܡܘܩܐ ܓܘ ܬܫܥܝܬܐ ܕܐܬܘܪ̈ܝܐ. ܐܦܢ ܕܐܗܐ ܬܫܥܝܬܐ ܠܐ ܝܠܗ ܦܝܫܬܐ ܡܘܕܟܪܬܐ ܗܝܟ ܕܘܟܬܐ، ܪܒܝ ܒܢܝܡܝܢ ܐܪܣܢܝܣ ܓܘ ܟܬܝܒܬܐ ܕܝܗ ܕܠܐ ܝܠܗ ܦܝܫܬܐ ܒܘܣܡܢܬܐ، ܟܬܝܒܐ ܝܠܗ ܩܕܡܐܝܬ ܒܘܬ ܬܫܥܝܬܐ ܕܐܗܐ ܝܘܡܐ. ܝܕܥܚ ܒܘܬ ܕܝܗ ܝܠܦܚ ܠܗ ܘܡܠܦܚ ܠܗ ܩܐ ܝܠܕ̈ܢ ܙܥܘܪ̈ܐ ܘܒܢܬ̈ܢ ܙܥܘܪ̈ܐ، ܝܕܥܝ ܩܡܘܕܝ ܟܠܘܢܝܬܐ ܦܝܫܐ ܝܢܐ ܣܩܠܐ ܓܘ ܕܐܗܐ ܝܘܡܐ، ܘܩܡܘܕܝ ܫܝܠ ܚܠܒܐ ܦܝܫܐ ܝܠܗ ܒܘܫܠܐ ܓܘ ܕܐܗܐ ܝܘܡܐ، ܘܩܡܘܕܝ ܐܗܐ ܝܘܡܐ ܝܠܗ ܚܕ ܡܢ ܕܐܢܝ ܝܘܡܢ̈ܐ ܐܢܢܩܝ̈ܐ ܕܩܕ ܐܬܘܪ̈ܝܐ ܢܛܝܪܐ ܝܢܐ ܐܝܟ ܟܪ̈ܣܛܝܢܐ ܘܒܡܨܥܝܐ ܕܝܗ ܟܪܣܛܝܢܘܬܐ ܕܝܗ ܚܘܡܝܐ ܗܠ ܕܐܗܐ ܕܪܐ ܕ21. ܐܕܝܘܡ ܐܦܢ ܕܟܠ ܚܕ ܡܢܢ ܝܬܝܒܚ ܓܘ ܒܬܘ̈ܬܢ، ܠܐ ܡܨܚ ܦܠܛܚ ܥܡ ܥܐܕܐ ܙܝܚܚ ܠܕܐܗܐ ܝܘܡܐ ܫܦܝܪܐ، ܡܢ ܣܒܒ ܕܐܗܐ ܡܪܥܐ ܨܘܢܐ ܒܘܪܒܙܐ ܝܠܗ ܠܟܢܫܢ ܘܓܡܥܝܬܢ. ܐܝܢܐ ܚܡܝܡܘܢ ܠܪܘܚܘܟܘܢ ܚܝܐ ܘܚܕܝܐ. ܚܝܘܬܐ ܒܬ ܐܙܠ ܠܩܕܡܝܐ، ܐܘܡܬܐ ܐܬܘܪܝܬܐ ܗܪ ܐܝܟ ܕܝܠܗ ܚܝܬܐ ܒܬ ܦܝܫܐ ܚܝܬܐ ܘܒܬ ܟܠܝܐ ܩܡ ܟܠ ܚܕ ܩܝܘܢܕܝܢܘܣ ܓܘ ܒܬܘ̈ܬܘܟܘܢ ܒܚܕܘܬܐ، ܪܫܐ ܕܚܓܐ. ܪܩܘܕܘܢ ܠܗ ܥܡ ܥܐܕܐ ܙܡܪܬܐ ܕܟܠܘ ܣܘܠܩܐ. ܡܫܘܠܚ ܥܕܢܐ، ܡܪܚ ܝܘܡܢ̈ܢ ܒܚܕܐ، ܫܝܚܢ ܡܘܢܝܢܐ ܬܘܠܡܐ، ܘܕܝ ܒܟܠ ܒܝܬ ܚܕܘܬܐ، ܒܬܐ ܒܫܫܘ ܒܪܝܬܐ، ܒܪܩܐ ܟܒܕܪܝ ܠܒܝܬܐ، ܫܘܫܝ ܚܠܩܝ ܕܡܬܐ. ܫܡܥ ܚܕܝܐ، ܫܡܥ ܚܠܝܐ، ܫܡܥ ܚܠܝܐ، ܫܬܚܠ ܚܡܬܝ، ܣܡܝܐ ܒܩܛܠܢܝ ܝܬܐ. ܡܫܛܪܢܝ ܝܠܕ ܢܬܕܪܢܐ ܒܕܢܐ ܓܘ ܕܫܬܐ، ܕܢܐ ܒܨܝܪܐ ܕܪܙܝ، ܛܒܠܢܐ ܙܚܪܐ ܒܙܙܝ. ܡܫܛܪܢܝ ܝܠܕ ܢܬܕܪܢܐ ܒܕܢܐ ܓܘ ܕܫܬܐ، ܕܢܐ ܒܨܝܪܐ ܕܪܙܝ، ܛܒܠܢܐ ܙܚܪܐ ܒܙܙܝ.